ܐܕܝܘܡ ܟܕܪܫܝܢܐ ܟܕܡܠܢ ܐܚܝ̈ܐ ܕܝ ܟܘܬܒܘܬܐ ܕܒܝܢ ܕܘ ܥܡܝܕܢ ܕܝܠܢܐܝܬ ܟܕܡܠܢ ܕܡܠܦܢܐ ܓܛܣ ܡܩܕܝܣܝ ܐܠܝܣ ܕܗܘܐ ܠܗ ܗܢܝ ܙܒܢܐ ܕܙܘܕܐ ܡܢ 70 ܐܫܢ̈ܐ ܕܟܬܒ ܟܬܒ̈ܐ ܘܡܐܡܪ̈ܐ ܘܥܡ ܓܒܐ ܣܢܝ ܕܟܟܝܐ ܐܘܡܘܪܐ، ܝܥܢܝ شاعر. ܟܕܪܫܝܢܐ ܥܡܗ ܝܐ ܟܢܘܬܐ ܕܝ ܟܘܬܒܘܬܐ، ܝܥܢܝ ܕܝ ܟܬܒܬܐ ܕܟܬܒ̈ܐ ܕܘ ܥܡܝܕܢ. ܡܘܚܣܬܐ، ܟܡܝܢܐ ܢܩܥܪܝܬܐ ܡܠܦܢܐ ܓܛܣ ܒܫܝܢܐ ܒܫܠܡܐ ܐܬܬ ܝܘ، ܟܝܒܘܟ ܡܠܦܢܐ، ܡܘܕܥܬ ܠܢ ܒܝ ܩܡܝܬܐ ܪܘܚܘܟ ܘܒܬܪ ܓܕܡ ܕܘܡܝܢܐ ܐܘܚܐ ܒܝ ܬܚܪܙܬܐ. ܬܘܕܝ. ܐܘܢܐ ܐܘ ܡܘܠܘܕܝܕܝ ܒܡܕܝܕ ܗܘܝ، 1911. ܡܥܒܪ ܠܝ ܐܝ ܛܠܝܘܬܝܕܝ ܒܘ زمان ܕܘ حرب، ܕܒܕܐ ܠܗ 1915، 11 ܝܘܝܐ ܛܡܐ ܐܚܢܐ ܟܠܝܢܐ ܢܦܠܝܢܐ ܒܫܚܘܩܐ ܘܙܘܠܗܘܙܐ ܒܘ سبب ܕܘ حرب. ܝܥܢܝ ܟܝܒܢ ܕܡܝܢܐ ܐܘ حرب ܡܐܬܪ ܠܗ ܥܠܝܟܘܣ؟ ܡܐܬܪ ܠܗ طبعا، ܡܐܬܪ ܠܗ ܥܠܝ ܘܟܬܠܝ ܥܘܗܕܢ̈ܐ، ذكريات ܥܠ ܐܘ حرب، ܠܐ ܟܬܒܝ ܠܝ طبعا، ܟܬܒ ܠܝ قسم ܡܢܝܗ ܒܪܓܫܐ ܘܐܙܘܥܐ ܕܗܘܝ ܠܝ ܡܝ ܢܩܠܝܐ ܘܒܬܪ ܡܝܢܐ. ܒܥܒܪܕܐ ܐܘܢܐ ܚܕܪܢܐ ܐܘ حرب ܕܬܠܬܐ ܝܪ̈ܚܐ ܕܗܘܝ. ܕܘ ܣܝܦܐ. ܕܘ ܣܝܦܐ. ܒܬܪ ܡܝܢܐ ܢܩܠܝܢܐ ܐܬܝܢܐ ܠܒܘܬܝܕܢ ܚܪܝܒܐ ܗܘܝܐ. ܢܩܠܝܢܐ ܒܝܢ ܡܕܝܕ ܘܐܢܚܠ ܘܐܣܬܠ ܗܘܠ ܕܒܒܝ ܡܩܪܪ ܠܗ ܕܕܦܩܝܢܐ ܕܘܬܝܢܐ ܠܝܕܢܝ. ܠܝܕܢܝ. ܐܣܪ ܝܘܝܐ ܟܡܬܝܩܢܐ ܒܘ ܙܒܢܐ ܘܐܓܠܒ ܟܡܙܡܝ ܗܘܘ ܡܘܛܘܪܐ ܠܦܝ ܐܕܢ̈ܐ ܐܘ ܠܦܝ ܣܘܪܝܐ ܘܠܒܢܢ. ܒܣ ܡܘܛܘܪܐ، ܡܩܪܝܘܬܐ، ܡܡܕܝܢܘܬܐ ܕܚܘܕܪ، ܝܕܢܝ، ܐܕܝܡܢ، ܕܝܪܒܟܪ، ܐܣܪ ܝܘܝܐ ܟܬ ܗܘܝܐ ܛܡܐ ܡܗܙܡܐ، ܐܝܢܐ ܩܕ ܐܬܢܐ ܦܪܢܣܘܝܐ ܠܝܕܢܝ، ܡܦܬܟܪܝ ܗܘܘ إنه ܗܪܟܐ ܒܝܬ ܓܘܣܐ ܝܘܠܢܝ، ملجأ. ܝܥܢܝ ܕܘܟܬܐ ܕܡܣܬܪܝ روحية. ܡܣܬܪܝ. ܠܗܕ ܟܬ ܗܘܐ تقريبا ܕܐܬܢ ܡܗܙܡܐ ܡܘܛܘܪܐ ܐܘ ܡܕܘܟܝܘܬܐ ܚܪܘܢܝܘܬܐ، ܙܘܕܐ ܡܢ 500 عائلات ܒܝܕܢܝ. ܘܒܘ سبب ܐܘ ܗܘܝ ܝܬܘܡ̈ܐ ܓܠܒܐ ܕܩܛܝܠܝ ܐܢܐ ܐܗܠܝܬ̈ܐ ܐܙܥܘܪ̈ܐ ܐܬܢ ܠܝܕܢܝ. ܘܥܡܝܕܢ ܕܝܕܢܝ ܡܝܩܡ ܟܬ ܗܘܝܐ ܡܝܩܡ ܕܙܢ ܠܝܕܢܝ ܡܘ ܩܡܘܝܐ، ܡܝܩܡ ܡܘ ܣܝܦܐ ܗܝܙ، ܘܚܠܕܬܐ ܟܐܣܐ ܗܘܐ. ܦܬܚܗ ܒܝܬ ܝܬܡ̈ܐ ܘܡܠܡܗ ܐܢܐ ܥܝܡܢܝ ܟܠܗ ܗܘܠ ܕܐܬܢ ܗܢܐ مصرف ܡܢ ܟܝܣܝܗ. ܟܝܒܝ ܕܘܡܪܢܐ ܐܢ ܫܡܘܢܐ ܕܬܪܝ ܬܠܘܬܐ ܕܚܕ ܫܟܪܘ ܐܓܐ ܕܝ ܟܝܠܟܝ، ܣܥܕܘ ܐܓܐ ܘܡܕܝܘܝܐ ܕܡܩܣܝ ܐܠܝܣ، ܓܪܒܝܬ ܐܓܐ ܘܨܠܚܘܝܐ ܡܨܠܚ، ܗܢܝ ܥܬܝܪ̈ܐ ܗܘܝܐ. ܟܡܬܫܩܢܐ سيدنا ܐܘܡܚܣܝܐ ܝܘܚܢܢ ܕܘܠܒܢܝ ܣܬܐ ܗܘܐ ܚܕ ܡܡܫܬܣܘܢܐ. ܝܘܚܢܢ ܕܘܠܒܢܝ ܐܬܝ ܒܬܪ ܕܡܫܬܣ ܐܘ ܡܝܬܡ. ܗܘܐ ܙܬܢ ܒܘ ܟܬܒܝܕܐ ܟܐܡܪ ܟܬ ܗܘܐ 1000 ܐܝܩܪܝܘܬܐ ܕܟܡܕܒܪ ܗܘܐ ܠܢ، ܝܐ ܒܘ ܙܒܢܐ ܕܟܬ ܗܘܐ ܛܡܐ. ܒܠܟܐ 1000، ܐܘܢܐ ܠܐ ܟܘܕܥܢܐ تمام، ܐܘܢܐ ܒܘ فكر ܕܝܕܝ 500، 600 عائلات ܗܘܝܐ. ܡܠܦܢܐ ܕܥܪܝܢܐ ܐܫܡܘ ܠܝ ܢܥܡܘܬܬܟܘ. ܝܥܢܝ ܠܚܝ̈ܐ ܕܝ ܢܥܡܘܬܐ ܡܪܟܘ 4 ܫܢ̈ܐ، 7 ܫܢ̈ܐ ܡܝܕܐ ܗܘܟܘ ܒܘ ܐܬܪܐ. ܐܚܝ̈ܐ ܛܡܐ ܐܝ ܕܪܒܐ ܗܘܢ ܒܘ ܙܒܢܐ؟ ܐܘܚܐ ܟܪܝܘ ܕܩܕܪܝܬ ܡܚܟܝܬ. ܐܘܢܐ ܥܠ ܐܕ ذكريات ܕܝܕܝ ܐܚܝ̈ܐ ܦܫܝܛܐ ܗܘܝܐ، ܒܣܝܡܐ ܗܘܝܐ ܠܐܚܢܐ. ܓܘܪܢ ܟܬ ܗܘܝܢܐ ܥܝܡܗ ܐܘܢܐ. ܗܘܠ ܕܐܬܝ ܐܘ ܣܝܦܐ. ܐܚܢܐ ܛܡܐ ܚܕ عائلات ܩܡܘܝܐ عايشين ܗܘܘ ܥܡ ܚܕܘܕܐ، ܐܝ عائلة مثلا، ܐܝ ܩܪܬܐ، ܫܝܬ 17 ܢܦܫܘܬܐ، 15 ܢܦܫܘܬܐ، عايشين ܗܘܘ ܥܡ ܚܕܘܕܐ. ܐܘ رزق ܕܝܕܢ ܐܝ ܐܪܥܐ ܗܘܐ. نعم. ܐܝ ܐܪܥܐ ܗܘܐ، ܐܗ ܚܩܠܘܬܐ، ܐܗ ܟܪܡܐ ܗܘܝܐ. ܒܬܪ ܡܘ ܙܒܢܐ ܗܘܐ ܚܙܠܟܘ ܐܬܪܐ ܡܠܦܢܐ؟ ܒܬܪ ܡܘ ܙܒܢܐ ܗܘܐ ܠܐ ܙܝܢܐ ܠܘ ܝܥܢܝ ܒܬܪ ܒܚܕܘܢ ܐܒܕܢ، ܒܬܪ ܡܕܢܦܩܢܐ ܠܐ ܙܝܢܐ ܠܘ ܐܬܪܐ. ܘܐܝ ܪܓܒܝܕܝ، ܐܝ ܪܟܬܝܕܝ ܕܘܙܝܢܐ ܠܘ ܐܬܪܐ ܝܘܡ ܡܐ ܝܘܡܘܬܐ. ܒܝܢܐ ܩܐ ܚܕܘܕ ܡܦܬܟܪ ܠܝ ܕܘܙܝܢܐ، ܐܬܝܢܐ ܠܪܟܐ ܘܠܝ ܩܡܫ ܠܘ ܕܘܙܝܢܐ، ܟܬ ܗܘܐ ܙܘܠܗܘܙܐ ܘ ܟܬ ܗܘܐ ܫܓܘܫܝܐ. ܫܓܘܫܝܐ ܒܘ ܐܬܪܐ. ܝܥܢܝ ܠܐ ܬ ܗܘܐ ܫܝܢܐ. ܩܛܠ ܗܘܐ ܢܘܫܐ ܥܠ ܐܘ ܕܪܒܐ ܘܚܠܐ ܬ ܗܘܐ ܫܝܢܐ، ܕܥܪܢܐ. ܡܦܬܟܪ ܠܝ ܝܘܡ ܐܚܪܢܐ ܕܘܙܝܢܐ، ܐܘܢܐ ܚܕ ܡܢ ܒܪܙܝܠ ܐܫܡܗ ܬܘܡܐ ܝܘ. ܘܒܪ ܕܘ ܩܫܐ. ܘܡܢ ܕܘܙܢܐ ܥܡ ܚܕܘܕܐ ܝܘܡ، ܗܘܠ ܥܕܘ ܠܐ ܗܘܝ نصيب. نعم. إن شاء الله ܝܘܡܐ ܕܐ ܐܠܗܐ ܓܡ حقق. إن شاء الله. ܓܡ ܫܪܪ ܪܓܬܝܕܢ. ܬܪܘܐ. ܐܕܝܘܡܐ طبعا ܟܘܕ ܟܘܕܥܝܢܐ ܟܘ ܥܝܫܝܬܘ ܒܘ ܒܪܙܝܠ. ܐܝܣܒܐ ܕܙܘܟܘ، يعني، ܒܪܙܝܠ ܘܒܝܬ ܢܗܪܝܢ ܕܡܝܢܐ، ܡܝ ܟܘܠܝܟܘ، ܡܐ ܟܡܝ ܠܚܕܘܕܐ؟ ܟܠ ܚܕ ܟܬܠܗ سبب ܠܓܘܠܘܬܗ. ܘܐܢܐ ܐܘ سبب ܕܝܕܝ ܐܢܐ ܒܢܝܕܝ ܝܘ. ܒܪܬܝ ܓܘܝܪܗ ܒܘ ܒܪܙܝܠ ܡܡܝܩܡ 40 ܫܢ̈ܐ، ܘܐܒܪܝ ܐܙܐ ܡܝܩܡܢܝ ܒܫܬܗ ܠܛܠܒܐ ܠܒܪܙܝܠ ܕܡܘܠܦ ܒuniversité ܘܐܕܪܘܣ computer électronique. ܦܐܫܢ ܐܘܢܗ تقريبا ܠܚܘܕܝ. ܐܢܐ ܒܢܝܕܝ ܟܠܢ ܦܪܩܢܐ، ܘܟܠ ܢܘܣ ܠܐܡܪܝܟܐ، ܢܘܣ ܠخليج، ܢܘܣ ܠܐܘܪܘܦܐ. يعني ܐܢܐ ܒܢܝܕܘܟ ܣܝܢ ܒܪܒܙܝ. ܟܠܢ ܒܪܒܙܝ. ܗܘܝܢܗ مجبور ܕܐܬܝܢܗ ܠܒܪܙܝܠ، ܟܬܘܠܝ ܐܪܒܥܐ، ܬܠܘܬܐ ܐܒܢ̈ܐ ܒܘ ܒܪܙܝܠ، ܒܬܪ̈ܘܬܝ ܚܪ̈ܢܐ ܗܘܢ ܐܪܒܥܐ. يعني ܗܝܘ ܗܘܝܘ ܐܝܣܒܐ. ܗܘܝܘ ܐܘ ܣܒܐ ܕܢܦܩܢܗ ܡܢ ܒܠܕܝ. نعم. ܟܡܐ ܫܢ̈ܐ ܗܘܝ ܠܘܟ ܬܡܐ ܡܠܦܘܢܗ؟ ܗܘܝ ܠܝ ܡܫܬܘ 19 ܫܢ̈ܐ، ܡܫܬܘ ܕ1980. 19 ܫܢ̈ܐ. ܐܫܡܘ ܕܩܘܕܬ ܡܚܟܬ ܠܢ ܕܪܚܡܐ ܕܐܘܟܣܬܐ ܒܕܝܢܐ ܒܝܬ ܚܪܣܬܘܟ ܡܕܘܡܝܢܐ ܠܗ ܥܠ ܐܚܝ̈ܐ ܟܢܘܫܝܘܝ̈ܐ ܕܘ ܥܡܝܕܢ ܕܟܥܘܝܫ ܒܒܪܙܝܠ. يعني ܐܕܝܘܡܐ ܟܘ ܫܡܥܝܢܐ ܕܟܬܠܢ ܚܕܘܪ، تقريبا 30، 40 ܐܠܦ ܥܡܘ، ܘܓܠܒܐ ܡܢܝܘܢܗ ܪܒܘ ܡܘ ܥܡܝܕܢ ܕܟܥܘܝܫ ܒܒܪܙܝܠ، ܕܗܘܝ ܠܢ ܙܒܢܘ ܝܪܝܟܘܣܬܐ ܕܡܓܠܒܐ ܠܢ. ܐܫ ܡܝܩܡ ܕܘܬܢ ܠܘܪܝܦܝ ܡܓܠܒܐ ܘܠܢ ܠܒܪܙܝܠ، ܠܘ ܒܣ ܠܒܪܙܝܠ، ܟܝܬܘ ܒܐܪܓܢܬܝܢ، ܒܐܘܪܘܓܘܐܝ، ܟܝܬܘ ܒܫܝܠܝ، ܟܝܬܘ ܒܒܢܙܘܝܠܐ، ܠܕܟܘܬܢܐ ܟܠܣܬܐ ܡܓܠܒܐ ܠܢ. ܐܚܢܐ ܟܒܥܝܢܐ ܕܡܫܝܠܝܢܐ ܕܡܝܢܐ ܐܝ ܐܚܝ̈ܐ ܟܢܘܫܝܘܝ̈ܐ ܕܘ ܥܡܝܕܢ ܕܟܥܘܝܫ ܬܡܐ ܐܝ ܕܪܒܘܢܐ. ܐܩ ܩܡܘܝܐ ܕܙܢ ܕܟܡܬ ܥܠܝܐ 20، 30 ܐܠܦ ܘܗܢܝ ܠܐ ܦܐܫ ܡܢܝܗܝ ܢܘܫܘ ܥܡܝܢܐ. ܟܠܢ ܒܪܒܙܝ ܒܡܕܝܢܘܬܐ ܕܘ ܒܪܙܝܠ ܘأغلب ܗܘܢ كاثوليك، ܗܘܢ روم أرثوذكس، ܐܫ ܠܬܘ ܥܕܬܘܬܐ ܓܒܝܢܐ ܕܣܘܪܝܘܝܐ ܒܘ ܒܪܙܝܠ. يعني ܦܫܝܪܝ ܥܡ ܟܢܫܝ ܦܫܝܪܝ ܥܡܠܐ. ܐܢ ܗܢܝ ܕܙܢ ܒܬܪ ܡܘ ܣܝܦܘ. يعني ܗܢܝ ܡܝܩܡ ܡܘ ܣܝܦܘ ܐܙܢܘ. ܗܢܝ ܟܡܝܩܡ ܡܘ ܣܝܦܘ. ܘܟܝܬ ܒܘ زمن ܕܘ ܣܝܦܘܣܬܐ ܐܙܢ ܗܘܢ ܪܘܡ. ܡܨܠܢܘ ܒܥܕܬܐ ܕܪܘܡ ܗܘܢ ܪܘܡ. ܐܝܢܐ ܩܕ ܕܗܘܢ ܥܕܬܐ ܕܣܡܐ ܕܒܢܠܗ ܥܕܬܐ ܩܡܝܬܐ. قسم ܡܢܝܗܝ ܐܬܝ ܕܥܕܬܐ ܕܥܪ. يعني ܠܐ ܝܡܝܫܡܘ. ܘقسم ܚܪܢܐ، ܘܥܡܝܕܢ ܘܙܝܘ ܠܣܢ أرثوذكس، ܙܝܘ ܡܢܘܐ ܣܘܪܝܘܝܐ، ܡܢܛܝܘ ܠܗ، ܘܕܥܝܘ ܡܘ ܨܠܝܒܐ ܕܟܬܘܪܐ ܥܠ ܨܕܪܗ مثلا، ܐܪܘܡ ܟܣܝܡܝ ܗܘܟܐ. ܡܘ ܝܡܝܢܘ ܠܘ ܣܝܡܘ ܠܗ؟ ܚܙܢܘ ܚܐ ܡܘ ܝܘܗܬ ܣܘܪܝܘܝܐ، ܡܘܫܘܫܝܘ ܠܗ ܗܘܝ ܠܢ ܥܕܬܐ، ܬܘܟ ܠܥܕܬܐ. ܟܝܬ ܣܘܪܝܘܝܐ ܗܪܟܐ، قسم ܡܢܝܗܝ ܐܬܝ ܘܡܢܘܬܐ ܪܒܬܐ ܦܐܫܘ ܠܪܘܠ. يعني ܥܕܬܐ ܐܫܡܘ ܡܠܡ ܠܗ ܐܘ ܥܡܘ مش غير ܡܝ ܥܕܬܐ ܡܠܦܘܢܘ ܐܘܟܐ، ܡܕܐ ܙܘܥ̈ܐ ܐܡܬܘܢܘܝܐ أو شخصيات ܐܡܬܘܢܘܝܐ، يعني ܐܕܝܘܡܐ، ܐܒܪܗܡ ܓܒܪܝܠ ܨܘܡܘ ܚܐ ܡܡ ܡܠܦܘܢܐ ܡܝܩܪܐ ܕܟܬܘܠܗ ܐܘ مكتب ܙܒܢܘ ܕܘ ܥܡܝܕܢ ܣܬܐ ܬܡܐ ܗܘܐ. يعني ܐܘܟܐ شخصيات ܒܚܝܐ ܟܢܘܫܝܘܝܐ ܠܘ ܩܕܝ ܕܡܫܬܐ ܥܡ ܕܘܪܘ. ܡܝܩܡ ܡܢܝܗܝ ܐܢܐ ܐܙܢ ܗܢܟ ܘܟܬܘܠ ܘܪܚܫܘ ܕܟܠ ܚܐ ܣܘܪܝܘܝܐ ܕܟܬܝܘ ܠܪܘܠ ܐܘܡܬܘܢܘܝܐ. ܟܘܝ مشتاق ܠوطن ܕܝܕܗ، ܟܘܬܘ ܒܠܒܗ ܟܘܕܥ إنه ܝܩܝܕܘ ܝܘ ܟܘܬܘ ܥܠ وطن، ܟܘܝ مشتاق ܠوطن. ܐܘܢܘ ܐܒܪܗܡ ܨܘܡܐ وغير ܟܠܗ ܗܢܝ ܕܟܬܢܐ ܥܝܫܐ ܒغربة، ܚܕܘܬܝܗܝ ܟܦܪܩܐ ܒܓܘܠܘܬܐ، دايما مشتاق ܢܐ ܠوطن، ܒܣ ܠܐ ܟܢܘܦܩ ܡܕܐ ܒܐܝܕܝܗܝ، ܟܦܝܫܝ ܬܡܐ. ܟܕܝܒܝ ܥܡܘ ܥܡܘ، ܥܡܘ وقت ܗܫ ܟܕܝܒܝ. الحمد لله ܥܕܘ ܟܬܠܢ ܢܘܫܐ ܟܡܩܘܢ ܒܣܘܪܝܘܝܘܬܐ، ܒܐܘܡܬܘܢܘܝܘܬܐ. ܒܣ ܟܕܘܬܐ وقت ܥܡ ܫܢ̈ܐ، ܒܬܪ 100 ܫܢ̈ܐ، 50 ܫܢ̈ܐ، ܚܢܐ ܟܘܡܪܢܘ ܟܘܠܝܢܐ ܟܕܝܒܝܢܐ. يعني ܠܝܬܘ ܣܒܪܘ، ܠܬܟܘ ܣܒܪܘ ܐܬܘ. ܟܬܠܢ، ܐܚܢܐ ܟܬܠܢ ܣܒܪܘ. ܒܣ ܣܒܪܘ ܠܢܐ ܕܟܕܘܥܪܝ ܠܡܘܬܘ. ܘܣܒܪܝܕܢ ܒܡܘܬܘ ܝܘ. يعني ܒܘ ܐܬܪܘ. ܒܘ ܐܬܪܘ. ܒܘ وطن. يعني ܒܘ ܕܥܘܪܘ ܬܡܐ ܝܘ. ܕܠܘ ܟܕܝܒܝܢܐ ܟܡܐ. ܒܘ ܕܥܘܪܘ ܬܡܐ، ܕܠܘ ܕܥܘܪܝܢܐ، ܗܢܘ حتمية ܕܘ تاريخ ܐܬܐ ܝܘ. دايما ܐܘ ܥܡܘ ܢܩܘܨܘ، ܟܕܘܝ ܒܥܡܘ ܥܡܘ ܣܓܝܘ، ܥܡܘ ܥܡܘ، ܥܡܝ أكثرية. ܐܝ أقلية ܟܕܝ ܒܥܡܝ أكثرية ܐܬܐ. ܟܦܫܪܘ، ܥܡܘ وقت، ܡܢ ܢܫܢܝܘ. ܡܠܦܘܢܘ، ܐܕܘ ܕܒܥܬ ܫܡܥܝܢܐ، ܘܡܡܪܝܕܘܟ. ܡܠܘܟ، ܐܝ ܕܪܒܘ ܒܓܪܒܐ ܟܥܝܫܝܬܘ ܠܘ ܟܘܝܬܘ، ܐܚܢܐ ܒܓܪܒܐ، ܟܠ ܚܕ ܒܓܪܒܐ، ܐܙܘ ܥܝܕ̈ܐ ܠܝ ܡܘܬܘܢܐ، ܠܝ ܘܬܪܘܢܐ. ܘܡܕܐ ܟܬܘܝܢܐ ܣܬܐ، ܐܘܢܐ ܘܓܝܪ ܡܢܝ، دايم ܐܝ ܚܪܪܝܐ ܕܟܬܝܘ ܒܠܗ ܒܝܢܐ. ܐܝ ܚܨܪܐ. ܐܝ ܚܨܪܐ ܟܬܝܘ ܒܠܗ، ܟܬܘܝܢܐ ܥܠ ܐܝ ܘܪܩܘ، ܥܠ ܐܝ ܦܠܟܐ. ܒܣ ܐܢܝ ܟܦܝܫܝ ܒܘܪܩܘ، ܐܝ. أغلب ܡܠܦܘܢܘ. ܟܦܝܫܝ، إن شاء الله ܟܦܝܫܝ، وإن شاء الله ܐܢܐ ܒܢܝܕܢ، ܕܘܬܢ ܒܬܪ ܡܢܝܢܐ، ܕܝܘܠܦܝ ܐܘ ܠܫܢܘ ܣܘܪܝܘܝܘ، ܕܡܩܕܪܝ ܐܘ ܡܕܐ ܕܟܬܝܒ، ܘܐܝ ܩܝܡܐ ܕܘ ܠܫܢܘ ܣܘܪܝܘܝܘ. ܒܘ ماضي ܘܒܘ حاضر ܘܒܘ مستقبل. ܦܩܘܕ ܡܠܦܘܢܘ. ܦܩܘܕ ܫܡܥܝܢܐ. ܗܢܘ، ܐܘ ܡܐܡܪܢܘ ܟܬܘܠܝ ܡܫܬܘ، ܡܬܪܬܝ ܫܢ̈ܐ ܐܘ ܒܚܪܐ، ܐܝܢܐ ܩܕ ܛܒܥ ܠܝ ܐܘ ܟܬܘܢܘ ܕܥܠܘܐ. ܥܠܘܐ. ܛܘܪܘ ܡܩܕܫܘ ܝܘ. ܐܝ معنى ܕܥܠܘܐ ܡܢ ܝܘ ܡܠܦܘܢܘ؟ ܥܠܘܐ ܐܗ ܚܘܠܡܐ ܕܟܚܘܙܐ ܠܗ ܐܢܣܢ ܗܘ ܝܬܝܒܘ. ܠܘ ܕܡܝܟܘ. ܗܘ ܝܬܝ. ܟܚܘܙܐ ܚܠܡܐ. ܟܚܘܙܐ ܚܠܡܐ. فانتازيات. ܛܘܪܘ ܡܩܕܫܘ. ܗܝܟܠܘ ܕܚܠܡܝ، ܬܚܬ ܟܢܦܘܬܘܟ ܦܬܚܬ ܥܝܢܝ. ܘܥܠ ܐܣܟܘܦܬܘܟ ܣܓܕܬ ܩܪܒܬ ܪܫܝ ܕܕܒܚܝ. ܘܒܛܝܠܘܠܗ ܕܓܢܝ ܟܫܒܚܬ ܘܢܕܪܬ ܚܝܝ. ܠܘ ܐܟܣܢܝܘ ܘܐܘܦ ܠܘ ܒܘܥܕܘ ܒܨܪ ܚܢܘܢܝ. ܡܫܒܐ ܕܥܛܪܘܟ ܥܕܡܘ ܠܝܘܡܘܢ ܢܘܦܨܝܢ ܙܘܥܝ. ܘܝܘܩܢܐ ܕܬܠܝ ܪܘܫܡܝ ܡܓܘܠܐ ܒܘܒܚܘܫܘܒܝ ܨܠܡܘ ܕܪܘܚܘ. ܘܩܕܘܡ ܡܕܒܚܐ ܟܘܦܬ ܒܘܪܟܝ. ܘܒܐܘܗܕܘܢܐ ܕܓܘܢܚܝ ܟܢܟܝܠܐ ܪܘܚܫܝܢ ܫܝܒܝ. ܓܘܢܚܐ ܕܬܪܘ ܒܢܚܠܝ ܟܙܗܝܘ ܘܫܚܠܦ ܨܘܪܬܘܟ. ܣܘܟ ܠܘ ܫܚܠܦ ܐܘܦ ܠܘ ܐܕܥܟ ܙܠܓܐ ܕܫܘܒܚܘܟ. ܒܠܒܢ ܟܬܪ ܣܒܪܘ ܪܒܘ ܘܚܘܒܘ ܕܥܦܪܘܟ. ܕܠܡܘ ܥܘܗܢ ܙܒܢܘ ܘܢܦܣ ܦܘܚܬܘ ܠܐܪܥܘܟ. ܥܡܐ ܛܢܦܐ ܒܡܪܘܚܘܬܘ ܚܠܨ ܡܕܪܘܟ، ܘܛܡܐ ܩܘܕܫܘܟ ܘܪܡܝ ܙܘܥܘ ܒܬܪܘܬܘܟ. ܘܣܚܦ ܩܘܪܝܘܟ، ܫܒܘܥ ܥܝܬܘܬܘܟ، ܘܒܣܝܡܘܬܘܟ، ܘܒܟܘܠܦܢܝܘܢ ܕܥܘܕܝܘܬܘ ܒܕܪ ܠܥܡܘܟ. ܫܪܘܓܘ ܕܕܠܩ ܘܢܗܪ ܠܬܒܝܠ ܒܕܘܪܝ ܩܕܡܐ ܗܘܡܐ ܕܛܦܛܦ، ܘܫܘܪܟ ܠܚܘܒܝܘ ܒܐܝܕܝ ܚܪܡܐ. ܥܘܠܡܘ ܫܬܝܩ ܥܠ ܡܚܘܘܬܘܟ، ܘܡܢܘܟ ܡܗܡܐ، ܘܘܝܠܗ ܕܘܒܕ ܠܗܘܝ ܡܪܕܘܬܘ ܪܘܡܐ ܕܛܝܡܐ. ܗܘ ܥܘܡܘܪܝ ܓܘܕܝܢ ܓܘܕܝܢ ܦܘܪܫܝܢ ܡܢܘܟ. ܚܘܪܝܢ ܠܒܣܪܘ ܒܠܒܘ ܬܒܝܪܘ ܟܕ ܫܘܒܩܝܢ ܠܘܟ. ܡܕܝܩܝܢ ܠܩܘܕܡܘ ܘܠܝܬ ܐܝܘܠܘ ܒܛܘܚܘ ܕܡܢܘܟ. ܒܬܪܬܝܢ ܡܚܘܘܢ ܗܘܡܐ ܫܬܢܩܝܢ، ܘܘܝܠܗܘܢ ܘܘܝܠܘܟ. ܘܝܢܘ ܕܩܘܝ ܕܡܕܡܘ ܣܪܝܕܘ ܡܢ ܗܘܝ ܫܝܘܪܬܘ، ܗܘܠܘ ܥܣܢܘ ܟܝܒܝ ܩܫܝܘ ܒܗܘܕܐ ܓܝܘܪܬܘ. ܘܣܕܝܪܝܢ ܒܗܘ ܡܪܘܪܐ ܕܣܒܠܐ ܕܝܘܡ ܓܘܠܘܬܘ. ܣܘܝܢܘ ܥܕܟܝ ܠܛܘܪܘ ܡܩܕܫܘ ܠܒܘ ܕܡܘܬܘ. ܟܡܘ ܟܡܘ ܙܡܪܬ ܚܘܒܘܟ ܘܪܘܝܬ ܒܪܬܡܘ ܕܫܡܘܟ، ܘܟܡܘ ܡܢ ܒܢܝ ܟܕܘܬܢ ܒܘܬܪ ܢܬܢܘܢ ܫܘܒܚܘܟ. ܘܒܬܘܬ ܢܦܫܘ ܢܫܡܪܘܢ ܒܟܝܘ ܘܢܠܘܢܘܟ، ܘܢܝܠܘܢ ܒܬܢܚܘ ܥܠ ܒܘܨܘܪܗܘܢ ܕܦܪܩ ܡܢܘܟ. ܬܘܕܝ ܡܠܦܘܢܘ. ܐܡ ܡܪܝܕܘܟ، ܐܟܬܘܝܘܬܝܕܘܟ ܒܘ ܟܬܘܒܘܢܘ ܟܘ ܟܬܒܬܐ، ܒܣ ܟܬܠܢ ܡܢܝܘܢܘ ܪܒܘ ܡܘ ܥܡܘ ܠܟܘܕܥ ܘܠܫܢܘ ܟܬܘܒܘܢܘ ܝܘ. ܟܘ ܓܘܪܫ ܥܣܩܘܬܘ. ܝܥܢܝ، ܐܢܝ ܐܡ ܡܪܝܕܘܟ ܕܠܫܢ ܡܬܦܗܡܝ ܠܘ ܥܡܘ، ܐܘ ܕܪܒܘ ܡܕܐ ܠܫܢ ܠܘ ܥܡܘ ܕܩܘܕܪ ܦܘܗܡ ܐܪܚ ܫܝܕܘܟ. ܝܥܢܝ، ܡܟ ܠܘܙܡ ܚܣܘܝܡ. ܝܥܢܝ، ܬܪܘܡ ܕܐܘܢ ܒܘ ܟܬܘܒܘܢܘ ܝܘ، ܒܣ ܐܘ ܥܡܘ ܠܟܦܘܗܡ. ܗܢܝ ܕܟܬܒܝ ܒܘ ܠܫܢܘ ܥܡܘ ܝܘ. ܩܘܕܪܝ ܡܝܕܝ ܐܡ ܡܪܝܕܝ ܘܡܚܘܠܢ ܠܘ ܠܫܢܘ ܥܡܘ ܝܘ. ܐܟܬܘܒܐ ܟܝܬ، ܩܣܡ ܡܟܬܘܒܐ، مثلا ܐܘ ܟܬܘܒܐ ܩܒܘ ܝܘ، ܬܘܓܘܢܐ، موجود ܝܘ ܒܕܝܪܘ ܕܡܘܪ ܐܦܪܝܡ ܗܪܟܐ ܒܗܘܠܢܕܐ. ܐܟܬܘܒܐ ܐܚܪܢܐ ܒܚܠܒ ܢܐ. ܘܟܡܢ ܡܫܕܪܐ ܠܪܟܣܬܐ ܡܢܝܗܝ. ܝܥܢܝ ܐܡ ܡܪܝܕܝ ܐܘܢܘ ܓܘܝܢܘ ܓܠܒܐ ܡܘܕܝܢܘ ܠܢܘ ܕܢܦܩ ܥܠܝܡܐ ܚܕ ܕܡܚܘܐ ܠܗ ܠܘ ܠܫܢܐ ܥܡܝܐ. ܝܥܢܝ ܗܬܘ ܒܝܕܥܬܘ ܟܘ ܟܬܒܝܬܘ ܟܬܒܘܢܘܝܐ؟ ܝܥܢܝ ܟܬܟܘ ܢܝܫܐ ܕܟܬܒܝܬܘ ܟܬܒܘܢܘܝܐ ܐܘ ܟܬܠܝ ܢܝܫܐ ܐܘܢܐ ܟܘ ܒܥܢܐ ܐܘ ܫܘܫܛܐ ܘܐܝ ܥܝܪܘܬܐ ܘܐܘ ܢܘܚܡܐ ܕܘ ܠܫܢܐ ܣܘܪܝܝܐ ܒܝܢ ܐܘ ܥܡܐ ܟܠܗ. ܐܘܟܐ، ܐܝܐ ܙܬܢ ܟܡܫܢܐ ܫܘܐܠܐ، ܐܝܐ ܢܩܐ ܩܪܝܘܐ ܠܝ ܒܘ ܟܬܒܐ ܕܬܘܓܢܐ، ܗܬ ܘܟܬܒܠܘܟ ܚܒܪܐ، ܗܫ ܒܘ ܙܒܢܐ ܕܘ ܡܝܬܡ، ܦܘܠܘܣ ܓܒܪܝܐܝܠ. ܡܘܥܕܘܠܟܘ ܥܡ ܚܕܕܐ ܕܟܚܕܡܝܬܘ، ܝܥܢܝ ܗܘܘܟܘ ܘܥܕܐ ܠܚܕܕܐ، ܗܘܘܠܟܘ ܣܙ، ܠܫܢ ܐܘ ܢܘܚܡܐ ܕܘ ܠܫܢܐ ܣܘܪܝܝܐ. ܝܥܢܝ ܐܘ ܠܫܢܐ ܣܘܪܝܝܐ ܢܘܚܡܐ ܟܡܝܢܐ، ܢܘܚܡܐ ܡܕܐ ܕܟܕܫܐ ܡܝܬܐ ܕܩܐܡ. ܐܚܢܐ ܒܘܩܬܐ تقريبا ܟܝܒܢ ܕܡܝܢܐ إنه ܠܝܬܘܐ ܥܝܪܘܬܐ ܠܘ ܠܫܢܐ. ܘܥܡܐ، خصوصا ܒܠܟܐ ܒܬܘܪܟܝܐ ܟܬܘܐ ܢܫ̈ܐ ܕܡܠ، ܒܣ ܒܣܘܪܝܐ ܘܒܠܒܢܢ ܠܝܬܘܐ. ܘهدف ܕܝܕܢ ܘܢܝܫܝܕܢ ܐܚܢܐ ܐܘܢܐ ܘܦܘܠܘܣ ܘܝܘܚܢܢ ܣܠܡܢ، ܗܢܘ ܐܣܬܝ ܚܒܪܝܢܐ ܘܟܬܒܐ ܣܘܪܝܝܐ ܓܠܒܐ ܫܦܝܪܐ. إنه ܟܕ ܟܬ ܥܝܪܘܬܐ ܝܩܕܐ ܒܘ ܠܫܢܐ ܥܪܒܝ، ܢܥܝܡܐ ܗܘܐ نفس، لازم ܕܗܘܐ ܒܘ ܠܫܢܐ ܣܘܪܝܝܐ. ܐܣܬܝ ܐܘܟܐ مفتكرين، ܗܘ فكر ܕܝܕܢ. عشان ܐܘܟܐ ܐܚܢܐ ܡܢ ܢܥܡܘܬܝܕܢ ܟܬܒܠܢ، ܐܘܢܐ ܘܦܘܠܘܣ، ܘܡܝܢܐ ܟܡܬܪܓܡܝܢܐ ܡܕܐ ܡܝ ܡܪܕܘܬܐ ܡܥܪܒܝܬܐ ܠܘ ܣܘܪܝܝܐ، عشان ܕܘ ܐܢ ܢܫ̈ܐ ܕܩܪܢ ܕܗܘܐ اشتياق ܒܗ، مثلا، ܚܕ ܩܪܬ ܪܘܡܢ ܟܬܒܐ، ܩܪܬ ܠܗ ܒاشتياق، ܗܕ ܐܘܕܥܬ ܠܘܕܥܬ ܓܠܦܬ ܠܫܢܗ. ܐܟ ܚܒܪܐ ܕܠܘܕܥܬ ܕܘܬܢ ܡܘܦܟܬܐ ܒܠܟܣܝܢ ܕܘܬ. ܡܢ ܒܘ ܣܘܪܝܝܐ ܕܟܬܒܝܢܐ رومانات، ܐܣܘܪܝܐ ܩܪܢܐ، ܡܬܪܓܡ ܠܢ أول ܗܢܘ ܦܘܠܘ ܘܝܪܓܝܢܝ ܡܝܬܪܘܬܐ ܠܘ ܣܘܪܝܝܐ. ܒܘ مقصد ܕܝ ܥܝܪܘܬܐ ܕܘ ܠܫܢܐ. ܕܘ ܬܚܝܣܐ. ܥܒܕ ܠܢ ܡܝ مدرسة، ܐܘܢܐ ܟܬܒܐ ܠܝ مقامات، ܕܘܪܫܝܢܐ ܗܘ عربي، ܟܘܕܥܝܢܐ ܗܘ عربي، ܟܕܘ ܣܘܪܝܝܐ ܒܝ مدرسة. ܕܘܪܫܝܢܐ ܗܘ ܐܡ مقامات حريري وبديع الزمان، ܗܢܝ ܕܟܬܒܝ ܗܘܘ مقامات قصص نعيمة، ܒܣ ܐܘ مقصد ܕܬܐ ܕܡܚܬܝ ܐܪ ܪܘܟܒܐ ܕܗܘ ܫܘܫܛܐ ܒܘ ܠܫܢܐ. ܐܚܢܐ ܡܝܢܐ ܒܘ ܣܘܪܝܝܐ ܣܝܡܝܢܐ ܗܘܟܐ. ܐܘܢܐ ܒܕܐ ܠܝ ܒܝ مدرسة، ܘܗܘܠܝ ܢܩ ܒܬܪ ܡܕܢܦܩܢܐ، ܝܢܐ ܩܕ ܡܘܠܦܢܐ ܒܝ مدرسة ܕܘ ܫܡ. ܟܬܒܠܝ، ܡܚܬܠܝ ܐܫܡܝܐ ܩܝܘܡܘܬܐ، ܩܝܘܡܘܬܐ. مقامات ܢܐ ܒܘ عربي. ܡܚܬܠܝ ܐܫܡܐ ܩܝܘܡܘܬܐ. ܟܬܒܐ ܠܝ 10 ܡܢܝܗܝ. ܐܝܢܐ ܩܕ ܢܩܠܝܢܐ ܡܘ ܫܡ ܠܘ ܒܪܙܝܠ، ܓܢܘܐ ܦܠܓܐ ܕܐܓܪܕܐ ܕܝܕܝ، ܕܘ ܒܝܬܝܕܝ، ܓܠܒܐ ܡܢܝܗܝ ܢܩܝܠܝ، ܡܒܝܥܝ ܡܢܝܗܝ، ܦܐܫ ܘܚܕܐ ܡܢܝܗܝ ܢܫܪܐ ܠܝ ܒܘ ܣܦܪܐ ܣܘܪܝܝܐ. ܛܘܝܠܐ ܥܠ ܝܕ ܢܗܪܐ ܕܩܠܬ. ܒܠܟܐ ܟܬܒܬܐ ܝܐ ܗܪܟܐ ܒܬܘܓܢܐ. ܘܗܘܠܟܘ ܘܥܕܐ ܠܚܕܕܐ ܗܬܘ ܘܦܘܠܘܣ ܓܒܪܝܐܝܠ. ܐܘܢܐ ܟܒܥܢܐ ܕܡܫܢܐ ܠܝܢܐ ܕܪܓܐ ܡܛܝܬܘ، ܘܩܝ ܚܙܠܟܘ ܣܢܝܩܘܬܐ ܕܒܝܬܘ ܘܥܕܐ ܠܫܢ ܕܚܕܡܝܬܘ ܐܘ ܠܫܢܐ. ܝܥܢܝ ܡܢܝܘ ܓܒܪ ܠܠܟܘ؟ طبيعي ܒܟܠ إنسان ܟܪܚܡ ܐܘ ܠܫܢܝܕܗ ܘܟܪܚܡ ܐܝ ܐܘܡܬܝܕܗ ܘوطن ܕܝܕܗ، كل إنسان يعني أين ܕܗܘܐ. ܒܣ ܐܚܢܐ ܒܝ مدرسة بشكل خاص ܐܚܢܐ ܕܝܠܢܐܝܬ ܟܡܝ ܡܩܕܐ ܠܢ ܐܘ ܢܢܐ ܘܐܘ ܚܘܒܢܐ ܘܐ ܙܘܥܢܝ ܡܟܬܒܐ ܡܝ ܡܓܠܬܐ ܕܒܝܬ ܢܗܪܝܢ ܕܢܦܩܐ ܗܘܐ ܕܢܥܘܡ ܦܐܝܩ. ܘܬܝܘܐ ܠܢ ܡܓܡܥܝܢܐ ܗܘܐ ܟܠܝܢܐ ܐܗܢܘ الطلاب ܩܪܝܢܐ ܗܘܐ ܠܗ. ܘܗܢܘ ܗܘܝ سبب يعني ܡܝܩܕ ܠܗ، ܡܥܪ ܠܗ ܐܝ ܪܘܚܐ ܕܝ ܪܘܚܡܐ ܕܘ ܣܘܪܝܝܘܬܐ ܒܠܗ ܒܝܢܐ. ܝܥܢܝ ܐܝ ܡܓܠܬܐ ܕܒܝܬ ܢܗܪܝܢ ܗܘܝܐ ܣܒܐ؟ ܐܝ ܡܓܠܬܐ ܕܒܝܬ ܢܗܪܝܢ ܟܬܘܐ حصة ܪܒܬܐ ܓܠܒܐ ܒܥܘܕܝ. ܡܩܐ ܠܝܢܐ ܕܪܓܐ ܡܛܝܬܘ ܡܠܦܢܐ، ܗܬܘܟܘ ܘܥܕܐ ܡܝܬܘ ܓܥܒܕܝܢܐ ܘܓܦܠܚܝܢܐ ܘܓܡܓܗܕܝܢܐ ܠܫܢ ܐܘ ܠܫܢܐ. ܟܠ ܚܕ ܐܘܢܐ ܒܬܪ ܡܕܢܦܩܢܐ ܡܘܠܦܠܝ ܬܪܬܝ ܫܢ̈ܐ ܒܝ مدرسة ܕܘ ܫܡ، ܟܬܒܠܝ ܙܡܝܪ̈ܘܬܐ ܘܟܬܒܠܝ ܡܐܡܪ̈ܐ، قسم ܡܢܝܗܝ ܗܪܟܐ ܢܐ، قسم ܒܘ ܟܬܒܐ ܕܬܘܓܢܐ، قسم ܡܢܝܗܝ ܡܒܝܥ. ܘܡܐ ܙܡܝܪ̈ܘܬܐ ܕܟܙܡܪܢܗ ܐܘ ܥܡܐ، ܡܘ تلحين ܕܡܠܦܢܐ ܓܒܪܝܐܝܠ ܐܣܥܕ ܘܓܒܪܝܐ. ܐܘܢܐ ܟܬܒܠܝ ܐܟܐ ܒܪܬܝ. ܐܡ ܐܡܪܝ. ܗܘ ܡܥܣܡܘ ܐܘ لحن ܠܢܝ. ܘܡܕܐ ܕܟܬܒܘ ܗܘ، ܐܘܢܘ ܣܬܐ ܡܬܪܨܢܘ ܗܘ ܠܝ. ܡܨܚܚܢܘ ܗܘ ܠܝ. ܫܦܝܪܐ. ܐܘܢܘ ܒܬܪ ܡܕ ܢܦܩܢܘ ܡܛܡܘ، ܝܥܢܝ ܐܘ ܓܝܝܕܝ ܡܛܝܢܘ ܠܚܠܒ، ܐܝ ܫܢܬܘ ܕ37، ܡܝܢ ܐܩܠܝܘ ܡܦܟܪܝܢܐ ܗܘܘ ܐܢܘ ܕܣܝܡܝܢܐ ܡܓܠܬܘ، ܕܣܡܠܢ ܡܓܠܬܘ ܐܫܢ ܠܫܘܢܘ ܣܘܪܝܘ، ܐܝ ܡܓܠܬܘ ܕܣܦܪܘ ܣܘܪܝܘܝܘ. ܣܦܪܘ ܣܘܪܝܘܝܘ. ܘمقصد ܕܝܕܐ بدرجة أولى ܐܘ ܠܫܘܢܘ ܣܘܪܝܘܝܘ ܗܘܐ. ܒܣ ܠܐ ܗܘܐ ܟܘܬܘܒܐ ܒܘ ܠܫܘܢܘ ܣܘܪܝܘܝܘ. ܐܟܐ ܟܘܬܘܒܐ ܡܢ ܟܠ ܒܪܝܬܘ ܟܘܬܒܝ ܗܘܘ ܠܢ، ܒܘܠܘܣ ܒܗܢܡ، ܢܥܡܬ ܐܠܠܗ ܕܢܘ، ܣܠܡܢ، ܦܘܠܘܣ، ܝܥܢܝ ܓܡܥ ܠܢ ܐܢ أفكار ܕܬܐ، قسم ܒܘ ܣܘܪܝܘܝܘ ܘقسم ܒܘ عربي. ܒܣ ܐܝ غاية ܪܚܩܬܘ ܕܝܕܢ ܐܘ ܠܫܘܢܘ ܣܘܪܝܘܝܘ ܗܘܐ. ܡܠܦܢܘ، ܐܘ ܡܕܐ ܕܣܡܟܘ ܡܟܦܝܘܢܘ ܟܚܙܬ ܠܗ؟ ܠܘ. ܠܐ ܟܘ ܡܟܦܝܘܢܘ. ܩܝܘ ܡܠܦܢܘ؟ ܩܝ ܠܘ ܡܛܬ ܕܡܝܢܐ ܡܚܬ ܠܘܟ ܢܝܫܘ ܒܩܡܘܬܘܟ ܘܠܘ ܡܛܬ ܠܗ؟ ܡܚܬ ܠܝ ܢܝܫܘ ܒܩܡܘܬܝ، ܒܣ الظروف ܕܘ وقت ܠܐ ܣܡܚ ܠܝ ܕܡܟܡܠܢܘ. الظروف. مثلا ܐܘܢܘ ܟܬܒܘ ܠܝ ܐܝܩܪܬܘ ܪܒܬܘ غلبة، ܥܒܪܢܘ ܒوظيفة. 3 ܫܢ̈ܐ ܚܕܡ ܠܝ ܒܓܡܪܟ. ܘܐܝ خدمة ܕܓܡܪܟ، ܘܐܝ وظيفة ܕܝܕܝ متعبة ܗܘܐ، ܟܬܒܘ ܠܝ ܪܘܥܐ ܕܣܘܪܝܐ مثلا، شمال، ܐܝ جزيرة ܘدير الزور ܘرقة، ܐܝ منطقة ܟܠܗ تابعة ܠܢܘ، ܕܒܥܕ ܡܦܬܫܢܘ ܐܡ ܡܚܦܪ̈ܢܐ ܕܘ حدود ܟܠܗ، ܒܘ ܝܪܚܘ نقلة أقل ما يمكن. ܝܥܢܝ ܒܠܝܘ ܒܝܡܘܡܘ مشغول ܗܘܝ. ܝܥܢܝ ܥܠ ܟܬܘܠܟܘ ܘܠܝܬܘ ܚܪܝܬܘ، ܠܘ ܩܕܪܝܬܘ ܕܡܠܒܘܟܝܬܘ ܟܕ ܐܘ ܡܕܐ ܕܟܠܘܙܡ. ܠܘ ܟܕ ܡܕܐ ܕܠܘܙܡ. ܥܡܝ ܘܠܝܬܝܘ ܕܝܕܢ ܡܩܕܡ ܠܝ ܐܘ ܡܕܐ ܕܩܘܕܪܢܘ، ܒܣ ܠܐ ܬܝܘ كفاية، ܠܘܠܝ، ܠܐ ܡܬܓܪ ܠܝ ܒܟܟܪܘ ܕܫܩܠܘ ܠܝ، ܐܘܢܘ قسم ܡܝܢܐ ܗܘܠܝ. ܡܫܝܚܘ ܐܡܪ حاول حصار، حاول، حاول ܚܐ. ܐܘܢܘ ܡܢܝ ܕܘܠܗ ܚܢܘ. ܝܥܢܝ ܟܡܩܒܠܬ ܐܘ ܡܕܢܘ. ܝܥܢܝ حقيقة ܡܠܦܢܘ، ܐܚܢܐ ܟܘܕܥܝܢܐ ܣܬܐ ܒܘ مكتب ܙܒܢܘ ܕܘ ܥܡܝܕܢ، ܐܘܢܐ ܩܐ ܪܘܡܢ ܕܟܬܘ ܟܡܝܢܐ ܘܚܕ ܬܫܥܝܬܘ، ܠܘܟܬܘ ܘܦܘܠܘܣ ܓܒܪܝܐܝܠ، ܡܘܦܩܘܠܟܘ. ܝܥܢܝ ܡܟܝܩܢܘ ܥܡܘ ܢܘܬܪܘ ܣܬܐ، ܐܚܢܐ ܒܕܝܪܘ ܣܬܐ ܩܪܐ ܠܢ، ܒܬܪ ܡܕ ܩܪܐ ܠܢ، ܒܣܝܡܘ ܣܬܐ، ܒܣܡܘ ܠܚܐ، ܐܒܥܝܢܐ ܕܘܬܐ ܐܘ ܚܪܢܘ، ܝܥܢܝ ܢܘܬܪܝ ܘܝܢܐ ܗܫ ܚܪ̈ܢܐ. ܒܣ ܡܒܪܒܙܝܢܐ نقلة ܢܦܩܝܢܐ، ܐܘܢܘ ܢܦܩܢܘ ܦܘܠܘܣ، ܒܣ ܦܘܠܘܣ ܗܘܠܗ، ܠܘ ܪܘܡܢܬ، ܟܬܘܠܗ، ܟܬܘܒܐ ܒܡܝܕ، ܘܬܘܪܘܣ ܡܡܠܘ، ܡܕܘܡ ܠܗ ܩܝ ܦܐܫ ܒمدرسة، ܥܠ ܪܫ ܕܘ ܒܝܬ ܝܬܡ̈ܐ ܦܐܫ. ܡܠܦܢܘ، ܐܘ ܣܦܪܘ ܣܘܪܝܘܝܘ، ܐܝ ܡܓܠܬܘ ܕܣܦܪܘ ܣܘܪܝܘܝܘ ܕܡܘܦܩܘܠܟܘ، ܡܬܝܩܢܘ 4 ܫܢ̈ܐ ܦܐܫ ܗܘܐ. ܒܬܪ ܩܝ ܟܠܝܘ؟ ܟܠܝܘ، ܠܬܘ ܟܠܬ، ܐܚܢܐ ܥܡܝܢܐ ܠܬܘ، ܘܐܡ مشتركين ܠܐ ܡܫܝܥܝ ܗܘܘ، ܐܡ ܫܘܬܘ ܠܐ ܡܫܝܥܝ ܗܘܘ ܟܠܬ. ܗܘܢܐ ܩܐ ܐܘܠ ܫܢܬܘ ܬܪܬܝ ܡܫܝܥܝ ܗܘܘ ܦܨܝܚܝ ܘܢܦܩ ܡܓܠܬܘ، ܒܬܪ ܗܘ ܗܝܕܝ ܗܝܕܝ. ܚܡܕ ܐܠܗ ܩܐ ܕܦܥܝܢܐ ܗܘܐ ܐܚܢܐ ܡܟܝܣܝܢܐ آخر ܫܢܬܘ. ܝܥܢܝ ܫܘܠܐ ܡܘܡܘܢܘܝܐ ܘܢ، économique ܘܢ. ܡܘܡܘܢܘܝܐ ܘܢ. ܠܬܘ ܫܘܠܐ ܚܪ̈ܢܐ ܐܘ ܚܕ ܡܢܘܥܘ ܐܘ ܡܕܐ. ܠܬܘ مثلا ܕܘܬܐ ܚܐ مثلا ܚܐ ܠܘ، ܒܣ ܡܘܡܘܢܘܝܐ ܘܝ. ܚܐ ܕܐܡܪ مثلا ܚܐ ܡܥܬܝܪܐ، ܐܘܢܘ ܡܘܦܩܘ ܠܢ ܘܕܘܒܝܢ ܠܘܟܘ عقد. ܠܬܘ. ܠܐ صادف ܠܢ ܐܘ ܚܐ. نعم. مش غير ܡܟܬܘܒܐ ܡܬܝܩܢܘ ܣܦܪܘ ܣܘܪܝܘܝܘ ܡܘܦܩܘܠܟܘ ܘܟܬܘܒܘܠܟܘ ܣܬܐ ܬܘܓܘܢ̈ܐ. ܕܪܚܡܬ ܥܕܘ ܕܐܬܝܢܐ ܠܘ ܡܡܪܘ ܕܩܪܐ ܠܘܟ ܡܠܦܢܘ ܕܩܕܘܬ ܐܫܡܘ ܕܫܘܪܚܬ ܠܗ. ܐܫܡܘ ܚܕ ܟܪܝܘܝܬ ܛܡܘ ܟܡܬܝܩܢܘ ܥܠ ܐܘ ܐܬܪܘ ܟܘܡܚܟܬ. ܐܝ، ܓܫܘܪܚܢܘ ܐܫܡܘ ܚܕ ܟܪܝܘ ܒܘܬܐ ܡܝܢܐ ܟܪܝܐ. ܦܩܘܕ. ܗܘ ܥܘܡܘܪܝ ܓܘܕܝܢ ܓܘܕܝܢ ܦܘܪܫܝ ܡܝܢܘܟ. ܐܢ ܐܘ ܥܡܝܕܘܟ أفواج أفواج ܟܢܦܩܝ ܡܝܢܘܟ. ܟܚܝܪܝ ܒܬܪܝܐ ܒܠܒܘ ܬܒܝܪܘ، ܐܝܢܐ ܩܕ ܟܢܦܩܝ ܡܝܢܘܟ. ܘܟܚܝܪܝ ܠܩܘܡܝܐ، ܟܚܘܙܢ ܠܝܬ ܐܝܘܪܘ، ܠܝܬ ܣܒܪܘ، ܒܘ ܡܕܐ ܕܡܚܩܩ، ܝܥܢܝ ܒܓܘܠܘܬܘ ܕܢܦܩܝ. ܬܪܬܝܢ ܡܚܘܢ، ܒܬܪܬܝܢ ܡܨܝܒܬܢ̈ܐ ܟܡܫܬܢܩܝ. ܕܢܦܩܝ ܘܕܟܡܩܘܢ ܗܪܟܐ. ܡܨܝܒܐ، ܬܪܬܝܢ ܡܨܝܒܬ ܝܥܢܝ، ܟܡܫܬܢܩܝܢ ܘܝܠܗܘܢ ܘܝܠܘܟ ܠܘ ܐܬܪܘ. ܒܬܪ ܗܘ ܟܘܡܢܘ ܥܠ ܐܘ ܛܘܪܘ، ܐܘ ܫܪܘܓܘ ܕܡܕܠܩ ܠܘܟ، ܕܡܩܬ ܠܘܟ، ܘܡܢܗܪ ܠܗ ܠܒܪܝܬܘ ܟܠܗ، ܒܕܘܪܐ ܩܡܘܝܐ، ܒܕܐ ܠܗ ܟܠܗ ܟܛܘܦܐ، ܡܛܦܛܦ، ܝܥܢܝ. ܡܛܦܛܦ. ܐܝ. ܘܐܟܬܐ ܩܘܡ ܘܐܟܬܐ ܛܘܦܐ. ܘܟܡܘܬܐ ܠܘ ظلام، ܒܝܬ ܕܚܪܡܐ، ܒܝܬ ܕܚܪܡܐ ܡܢܗ ܐܘܢܘ، ܗܪܟܐ ܐܘ مقصد ܕܝܕܝ، ܐܘ ܠܫܢܐ ܣܘܪܝܝܐ ܩܝ مآخر، ܒܬܪ ܡܘ فتح ܕܐܬܢ ܥܪܒ ܠܒܠܕܝܕܢ. ܝܥܢܝ ܒܬܪ معرب ܗܘܝܢ؟ مآخر، ܩܝ ܐܘ ܠܫܢܐ ܥܪܒܝܐ، ܐܘ ܠܫܢܐ ܣܘܪܝܝܐ ܡܫܪܫܘ ܚܢܐ. ܘܐܣܘܪܝܝܐ ܕܥܒܝܪܝ ܟܬܘܝܐ ܒܣܘܪܝܐ، ܕܥܒܝܪܝ ܒܡܡܠܟܐ، ܕܐ عرب ܒخلافه. ܝܠܝܦܝ ܐܘ عربي ܚܝܦܘ غلبة ܝܠܦܝ ܠܗ. ܩܝ ܐܘ عربي ܘܐܘ ܣܘܪܝܝܐ ܚܢܐ ܡܐ أصل ܕܬܗ. ܝܥܢܝ ܗܬ ܛܡܘ ܐܗܐ ܚܪܡܐ ܥܪܒ ܗܘܝ ܩܨܕܬ؟ ܐܗܐ ܚܪܡܐ ܠܐ، ܩܨܕܢܘ ܠܐ ܥܪܒ ܗܘܝ. ܩܨܕܢܘ ܐܗܐ ܚܪܡܐ، ܐܗܐ ظلومܐ، ܐܗܐ ܟܘܦܘܪܐ، مثلا، ܒܡܕܝܐ ܕܐܗܐ ܚܪܡܐ ܡܢ ܗܘܝ؟ ܝܥܢܝ ܗܢܝ ܕܟظلمܝ ܠܢ، ܗܢܝ ܕܟܕܝܫܝ ܠܢ. مثلا، ܐܝ. ܡܓܕ ܡܬܠܢ ܥܕܘ؟ ܡܢܘܟܘ ܡܦܠܬܘ ܕܓܒܘܪܘ، ܐܝ ܕܪܒܘ ܣܩܝܛܘ ܢܝܢܘܐ، ܐܘ سبب ܕܘ سقوط ܕܝܕܐ. ܘܐܡ مشاعر ܕܝܕܐ ܐܙܘܥܝܕܝ ܒمناسباته. ܡܦܠܬܘ ܕܓܒܘܪܘ ܡܢ ܓܠܝܘܢܘ ܕܡܟܬܒ ܙܒܢܐ. ܡܢ ܡܢ ܬܪܝܟܘܢ ܚܝܒ ܘܕܒܝܥ ܩܝܣܐ ܘܓܘܢܚܘ، ܕܚܫܚ ܫܡܫܢ ܘܛܠܡ ܫܘܒܚܢ ܘܫܓܫ ܪܘܚܘ. ܐܬ ܐܘ ܙܒܢܘ ܕܣܡܝ ܥܝܢܝܟ ܘܫܓܝ ܠܐܘܪܚܘ، ܐܘ ܚܘܒܘܠܐ ܕܗܘܢܘܟ ܢܓܕܘܟ ܠܡܐܦܠ ܒܦܚܘ. ܗܢܘ ܠܢܒܘܢܝ. ܠܘܝ ܐܘܬܘܬ ܠܝ ܠܡܝܕܥ ܪܘܙܘ ܕܚܠܬ ܒܪܝܫܘܟ، ܘܪܡܝ ܪܘܒܘ ܒܝܬ ܡܠܟܘܬܘܟ ܘܐܘܚܠ ܥܘܫܢܘܟ. ܠܡܘܪܘ ܥܘܡܐ ܕܗܝܡܢܘܬܘ ܕܗܘܐ ܬܝܪܬܘܟ. ܐܘ ܟܘܪܗܘܢܐ ܥܨܝܘ ܐܠܨܘܟ ܠܡܫܒܩ ܠܐܬܪܘܟ. ܐܘ ܢܒܘܢܝܕ، ܫܡܝܘ ܕܢܘܒܘ ܐܠܗ ܐܡܢܘ. ܡܘܢܘ ܓܕܫܘ ܕܠܐ ܐܬܥܪܝ ܒܡܟܬܒ ܙܒܢܘ، ܘܠܐ ܢܫ ܐܕܪܟ ܥܠܬܐ ܟܣܝܬܘ ܠܝܘܡ ܝܘܡܘܢܘ، ܘܐܘܦܠܘ ܕܘܪܐ ܢܫܪܘܢ ܩܦܠܐ ܕܗܘ ܥܡܛܘܢܘ. ܟܘܗܢܐ ܕܡܪܕܘܟ ܐܪܐ ܐܚܣܦ ܥܠ ܫܘܠܛܘܢܘܟ، ܐܘ ܒܘܠܒܘܠܐ ܕܦܘܪܢܘܣ ܥܡܘܟ ܚܒܠ ܢܦܫܘܟ، ܠܝܬ ܠܘܟ ܐܬܪܘ ܠܡܦܩ ܒܪܘܚܘ ܕܐܢ ܚܣܐ ܠܘܟ، ܘܘܝ ܡܢ ܓܘܢܚܘ ܣܚܦ ܒܒܠ ܘܐܘܟܡ ܠܫܡܘܟ. ܥܠ ܢܒܘܢܝܕ. ܘܘܝ ܠܘܟ ܢܘܒܓܘ ܕܡܠܟ̈ܐ ܗܕܝܪ̈ܐ ܕܬܗܪ ܠܥܘܠܡܘ، ܘܣܘܡ ܫܬܐܣܐ ܠܚܝ̈ܐ ܕܢܘܫܘ ܒܕܝܠܗܘܢ ܚܟܡܘ. ܢܘܒܓܘ ܫܦܠܘ ܕܚܡܘܪܒܝ ܡܠܟܘ ܥܪܝܡܘ، ܘܢܒܘܟܘܕܢܨܪ ܕܥܠܝ ܒܒܠ ܠܪܘܡܘ ܕܟܝܡܘ. ܠܗܝܟܠܐ ܪܘܡܐ ܘܩܨܪܐ ܡܨܒܛܐ ܘܚܣܢܐ ܡܪܝܕܐ ܕܒܒܠ ܪܚܝܡܬܘ، ܓܢܬ ܐܪܥܘ ܡܘܪܐ ܕܗܕܪܘ. ܠܡܘ ܟܐ ܚܠܦܬ ܒܚܝܠܐ ܫܗܝܘ ܘܒܡܕܒܪܐ ܕܬܝܡܐ ܦܣܝܬܘ. ܘܒܝܬ ܢܘܟܪܝܐ ܐܝܟ ܒܝܬ ܕܘܝܘܪܐ. ܬܝܡܐ ܡܕܝܢܬܘ ܒܫܡܠ ܕܥܪܒܝܐ ܝܘ. ܐܗܡܝ ܕܒܒܠ ܡܕܝܢܬ ܕܥܘܫܢܘ، ܐܝܡܘ ܕܡܕܥܘ، ܒܒܠ ܕܫܒܘܬ ܗܘܢܘ ܕܥܡܐ ܘܡܠܘ ܕܫܡܥܘ، ܘܣܘܦܪܐ ܡܫܡܗܐ ܝܒܐ ܒܩܠܣ، ܡܬܠܘ ܫܦܝܥܘ، ܘܙܡܪܘ ܒܪܟܢܐ ܕܙܘܡܢ ܥܕܟܝܠ ܒܠܐ ܒܝܢ ܬܪܝܥܘ. ܬܘܕܝ ܡܠܦܘܢܐ. ܦܘܪܫܘܢܘ ܕܟܝܬܘ ܒܝܢ ܕܡܐܡܪܘ ܘܕܟܬܒܬܘ، ܕܡܝܢܐ ܒܟܬܒܬܝܕܘܟ ܛܘܝܘܪܘ ܥܠ ܝܕ ܢܗܪܘ ܕܩܠܬ، ܬܡܐ ܘܣܬܝ ܟܡܚܟܬ ܐܥܐ ܠܘܐ ܕܟܬܠܘܟ. ܡܬܠܘ ܟܡܫܓܘܠܬ ܥܡ ܐܘ ܢܗܪܘ. ܡܫܓܘܠ ܬܡܐ ܥܡ ܐܘ ܢܗܪܘ، ܟܡܚܟܐ ܠܘܟ، ܬܡܐ ܒܘ ܦܢܛܙܝ ܟܡܚܟܐ ܠܘܟ ܐܘ ܡܕܐ ܕܓܪܝ ܒܘ ܥܡܝܕܢ، ܐܘ ܡܕܐ ܕܓܪܝ ܒܘ ܐܬܪܘ، ܐܘ ܡܕܐ ܕܓܪܝ ܒܢܘܫܐ ܕܥܘܡܘܪܐ ܕܘ ܥܡܝܕܢ ܕܟܡܬܘ ܣܘܪܝܘܝܘ. ܐܘ ܦܘܪܫܘܢܘ ܕܟܝܬܘ ܒܝܢ ܕܚܕܘ ܟܬܒܬܘ ܘܡܐܡܪܘ ܡܢܝܘ. ܡܢ ܐܝ ܕܪܒܘ ܦܘܪܫܘܢ ܝܥܢܝ؟ ܝܥܢܝ ܕܡܝܢܐ ܚܕ ܟܘ ܟܘܬܒ ܡܐܡܪܐ ܘܟܘ ܟܬܒܬ ܟܬܒܬܘ. ܒܝܢܘ ܫܪܝܘ ܘܒܝܢܘ ܡܫܚܘ ܟܬܒܬܘ، ܐܝ. ܠܐ، ܠܐ، ܒܣ ܟܬܒܬܘ ܕܡܝܢܐ ܟܘ ܟܬܒܬ ܟܬܒܬܘ. ܟܬܒܬܘ ܪܘܡܢ ܕܡܝܢܐ ܬܫܥܝܬܘ، ܡܕܐ ܕܗܘܝ ܓܪܝ ܒܪܝܫܘܟ، ܒܣ ܟܝܬܘ ܢܩܕ ܟܘ ܟܬܒܬ ܠܗ ܒܫܟܠ ܡܐܡܪܘ. ܩܝ ܒܕܘܟܬܐ ܟܐ ܟܬܒܬ ܠܗ ܡܡܪܗ، ܘܩܝ ܒܕܘܟܬܐ ܟܐ ܟܬܒܬ ܠܗ ܟܬܒܬܗ؟ ܐܝܢܐ ܩܕ ܟܬܒܢܗ ܟܬܒܬܗ ܚܕ ܫܪܒܐ ܝܘ، ܚܕ ܬܫܥܝܬܐ ܝܘ ܟܬܒܢܗ ܠܗ. ܒܣ ܐܝܢܐ ܩܕ ܟܬܒܢܗ ܡܡܪܗ، ܟܬܒܢܗ ܐܬ ܙܘܥܐ ܕܟܡܚܣܢܗ ܒܢܗ، ܕܪܓܫܢܗ ܒܢܗ، ܡܘ حادث ܕܡܪܢܗ ܐܥܠܗ. مثلا، ܐܘ ܥܕܢܐ ܡܪܠܝ ܥܠ ܢܒܘܢܝܕ. ܡܚܘܐ ܠܝ ܐܬ ܙܘܥܝܕܝ ܡܝ ܡܦܘܠܬܐ ܕܢܒܘܢܝܕ. ܐܝ ܢܦܠܬܐ ܕܒܒܠ. ܐܝ ܢܦܠܬܐ ܕܒܒܠ. ܝܥܢܝ ܦܪܫܘܢܐ ܟܝܬܐ ܒܝܢܬܝܗܝ. ܦܪܫܘܢܐ ܟܝܬܐ، ܐܘ ܦܪܫܘܢܐ ܕܝ ܟܬܒܬܐ ܫܪܝܬܐ ܟܬܒܬ ܒموضوع ܐܪܝܟܐ، ܥܠ ܡܕܐ معينܐ. ܐܡܐ ܒܘ شعر ܟܬܒܬ ܡܕܐ أحاسيس، ܓܝܬ ܙܘܥܐ ܘܪܓܫܐ ܕܝܠܘܟ. نعم. ܗܢܐ ܐܘ فرق ܒܝܢܬܝܗܝ. ܝܥܢܝ ܟܝܒܘܟ ܒܬܪܝ ܚܒܪ̈ܐ ܡܚܟܬ ܡܕܐ ܒܚܕ شعر، ܐܝ. ܒܣ ܒܟܬܒܬܐ ܟܝܒܘܟ ܟܬܒܬ غلبة ܝܪܝܟܐ. ܐܘ ܡܡܪܐ مثلا، ܐܘ ܡܡܪܐ مثلا ܕܟܬܒܢܗ ܠܗ ܒܝܘܡܐ ܐܘ ܒܬܪܝ، ܐܝ مقالة ܕܟܬܒܢܗ ܠܗ بساعات. ܘܦܪܩܢܐ ܝܘ، ܐܘ ܡܡܪܐ ܡܚܝܣܬ ܡܕܐ ܒܪܓܫܐ، ܒܡܕܐ نقوص ܟܝܬ ܡܕܐ ܒܠܒܘܟ ܟܒܥܬ ܡܘܕܥܬ ܠܗ ܠܘ ܥܡܐ. ܗܢܐ ܝܘ ܡܡܪܐ. ܒܣ ܐܝ ܟܬܒܐ عبارة عن، مثلا ܟܬܒܬ ܥܠ ܐܝ ܡܪܕܘܬܐ ܣܘܪܝܝܬܐ. ܟܬܒܠܝ ܥܠ ܐܝ ܡܪܕܘܬܐ. ܒܩܕܡܝܬܐ ܘܒܚܕܬܐ، ܟܝܒܘܟ ܡܒܣܛܬ ܟܬܒܬ بسهولة غلبة. ܒܘ ܡܡܪܐ ܠܐ ܝܒܘܟ ܟܢ ܟܬܒܬ ܐܡ ܐܢܝ ܟܠܗ. ܒܘ ܡܡܪܐ ܪܓܫܐ ܝܘ، شعور ܝܘ. ܡܠܦܢܐ، ܐܚܢܢ ܡܫܓܝܘܐ ܠܢ ܥܠ ܐܘ ܥܡܝܕܢ ܕܟܥܘܝܫ ܒܒܪܙܝܠ، ܕܗܘܝ ܠܗ ܕܡܝܢܐ ܙܕܡܐ 120 ܫܢ̈ܐ، 130 ܫܢ̈ܐ ܕܡܗܘܐ ܠܗ ܬܡܐ. ܘܐܕܝܘܡ ܡܢܝܢܐ ܪܒܐ ܡܝܢܐ ܕܦܫܪ. ܡܢܝܢܐ ܪܒܐ ܡܝܢܐ ܕܦܫܪ، ܘܥܕܘܣܬܐ ܕܟܡܝܢܐ ܡܝܩܡ ܫܘܬܐ ܟܕܡܪܠܘܟ، ܒܘ ܡܡܪܐ ܩܡ ܛܦܛܘܦܐ ܝܘ، ܟܡ ܛܦܛܦ. ܐܝ. ܚܕܘ ܫܡܥܘ ܚܕ ܟܬܝܘ ܩܡ ܕܝ ܗܘܐ. ܗܬܘ ܒܟܬܒܝܘܬܐ ܕܟܬܒܝܬܘ أغلب ܡܚܟܝܬܘ ܥܠ ܐܘ ܢܘܚܡܐ ܕܝ ܣܘܪܝܝܘܬܐ. ܝܥܢܝ ܐܘܟܐ ܟܡܝܬܘ ܐܝ ܣܘܪܝܝܘܬܐ ܢܐ ܩܚܠܬܘ ܓܘ ܩܝܡܐ. ܐܘ ܥܡܐ ܣܘܪܝܝܐ ܢܐ ܩܚܢܐ ܓܘ ܩܘܝܡ. ܐܝ ܐܘܡܬܐ ܣܘܪܝܝܬܐ ܢܐ ܩܚܢܐ ܓܘ ܡܝܫܬܣܐ. ܗܬܘ، ܝܥܢܝ، ܟܡܬܝܩܢܝܬܘ ܒܘ ܡܝܕܢܐ؟ ܐܚܢܢ ܟܡܬܝܩܢܝܢܐ ܒܡܝܕܐ ܒܬܪ ܐܘܪܝ ܕܝܕܢ، ܐܘܢܐ ܕܝܕܝ. ܒܬܪ ܡܕܢܦܝܠܝ ܐܡ ܡܠܟܘܬܐ ܕܣܘܪܝܝܐ، ܐܒܘܒܠܝܐ، ܐܢܘܬܘܪܝܐ، ܐܟܢܥܢܝܐ، ܐܘܓܪܝܬܝܐ، ܐܦܠܫܛܝܐ، ܕܢܦܝܠܝ ܐܡ ܡܠܟܘܬܐ ܕܣܘܪܝܝܐ. ܠܐ ܩܐܡ ܡܠܟܘܬܐ. ܐܘ ܥܡܢܐ ܟܠܗ ܚܠܝܛ ܥܡ ܚܕܘܕܐ. ܘܡܫܟܐ ܠܗ ܐܝ ܣܘܪܝܝܘܬܐ. ܗܢܐ ܐܘ ܥܡܢܐ ܟܠܗ ܡܙܝܓ ܥܡ ܚܕܘܕܐ. ܠܝܬ ܚܕ ܡܢ ܐܝܢܐ ܟܝܒܐ ܕܐܡܪ ܐܘܢܐ ܐܬܘܪܝܐ ܝܘܢ، ܐܘ ܐܘܢܐ ܐܪܡܝܐ ܝܘܢ صرف، ܐܘ ܐܘܢܐ ܟܢܥܢܝܐ ܝܘܢ. ܗܢܝ ܟܠܗ ܕܐܝܒܝ ܒܣܘܪܝܝܘܬܐ. ܒܣ ܣܘܪܝܝܐ. ܐܘܢܐ ܗܢܐ ܐܘܪܝ ܕܝܕܝ ܝܘ، ܘܥܡܝܕܢ ܐܘ ܣܘܪܝܝܐ ܝܘ ܡܫܟܠܐ ܡܐ ܫܘܥܘܒܢܝ ܟܠܗ ܝܘ. نعم. ܐܚܢܢ ܒܘ مكتب ܙܒܢܝܕܢ، ܠܐ ܡܐܬܪܝܢܐ ܡܐ ܥܪܒܝܐ، ܡܐ ܡܘܓܘܠܝܐ، ܘܡܐ ܬܘܪܟܝܐ، ܚܕ ܡܐܬܪܝܢܐ ܡܝ ܓܘܠܘܬܐ. ܝܥܢܝ 30 ܐܫܢܢ̈ܐ ܕܢܦܩܝܢܐ ܠܝ ܓܘܠܘܬܐ، مظبوط. ܐܘ 100 ܐܫܢܢ̈ܐ ܟܝܒܢ ܕܡܝܢܐ، ܐܝ ܓܘܠܘܬܐ ܡܒܝܥܐ ܠܗ غلبة ܡܢ ܕܘܢܝ ܡܕܝܕܢ ܟܡܝ ܬܡܪ. ܗܬܘ ܒܘ ܪܢܝܢܐ ܗܬܘ. ܐܘܢܐ ܡܘ ܪܢܝܐ ܕܘ ܥܠܝܡܢܐ ܕܡܪܠܗ ܐܢܐ ܡܐܬܪ ܠܗ ܐܝ ܓܘܠܘܬܐ ܥܠܝܢܐ؟ ܙܘܕ ܡܢܟ ܕܡܐܠܬ. ܘܟܡܝܬܘ ܕܡܝܢܐ ܒܬܪ 150 ܐܫܢ̈ܐ ܕܘ ܥܡܢܐ ܣܬܐ ܓܬܘܝܡ. ܗܟܐ ܟܬܢܐ ܒܝ ܓܘܠܘܬܐ. ܟܬܢܐ ܒܝ ܓܘܠܘܬܐ. ܟܬܢܐ ܒܘ ܐܬܪܐ ܠܐ ܟܦܝܫܝ. ܟܬܢܐ ܒܘ ܐܬܪܐ ܟܦܝܫܝ. ܒܘ ܡܡ، ܒܣ ܟܬܢܐ ܒܝ ܓܘܠܘܬܐ، ܓܕܝܒܝ ܗܢܬܐ، ܘܐܝ حتمية ܥܡܐ غلبة ܕܐܝܒܝ ܐܘܟܐ. ܒܝ ܓܘܠܘܬܐ، ܥܡ أكثرية. ܫܡܥܝܢܐ ܐܘ ܡܡܪܐ ܕܐܒܕܢܐ ܕܛܠܒܐ ܝܠܗ ܡܝܩܪܬܐ ܡܪܝ، ܒܚܘܕ ܡܠܦܢܐ. ܐܘ ܡܡܪܐ ܕܐܒܕܢܐ. ܗܢܐ تقريبا ܟܡܚܘܐ ܡܢܐ ܐܚܢܢ ܘܐܝܟܐ ܟܘܙܢܐ ܘܐܝ ܕܪܒܐ ܡܒܝܥܢܐ. ܝܬܡܐ ܐܝܬܝܬ، ܝܬܡܐ ܐܝܡܘܬ ܒܗܘܕܐ ܒܪܝܬܐ. ܛܘܗܡܐ ܐܘܒܕܢ، ܘܐܘܒܕܐ ܬܠܩܢܘܡ ܘܠܝܬ ܠܝ ܒܝܬܐ. ܢܫܒܝ ܪܘܚܐ، ܪܕܝ ܗܕܘܡܝ ܒܟܠ ܙܘܝܬܐ. ܩܨܠܐ ܐܝܬܝ ܕܡܕܙܝ ܚܘܕܪ ܘܠܝܬ ܠܗ ܫܟܝܢܬܐ. ܐܝܟܐ ܐܝܬܝ ܘܠܝܢܐ ܨܘܒܐ ܟܝ ܬܘܪܨܢܐ. ܬܪܥܐ ܢܩܫܝܬ، ܠܢܘܫܗ ܫܐܠܐ ܕܗܘܐ ܡܥܩܒܢܗ: ܡܢܘ ܐܝܬܝ؟ ܠܡܘܢܘ ܐܬܝܬ ܡܬܦܠܓܢܗ؟ ܬܪ̈ܥܐ ܣܟܝܪܝܢ ܘܩܕܘܡܝܗܘܢ ܠܡܘܢ ܡܣܟܢܗ؟ ܒܚܘܪܒܐ ܕܚܝܝ ܒܡܬܚܐ ܕܙܒܢܐ ܡܬܢܬܥܢܗ، ܒܕܒܪܝ ܟܝܘܢܗ ܘܒܣܦܘܪ ܝܡܐ ܡܬܢܩܠܢܗ. ܕܠܡܗ ܐܦ ܓܥ ܒܚܘܛܐ ܕܢܘܗܪܗ ܘܡܗܕܝܘܢܗ، ܒܪܢ ܒܗܪܗܘܪܐ ܘܓܠܝ ܚܠܡܐ ܡܬܡܚܫܠܢܗ. ܡܘܪܝ ܐܬܫܝ، ܒܓܝܒ ܝܢ ܢܘܫܝ ܝܙܢ، ܘܒܥܩܒܘܬܗܘܢ ܗܘ ܡܠܙܢܗ. ܠܒܫܐ ܕܓܠܕܐ ܕܥܡܐ ܚܪܘܢܐ ܘܡܙܕܗܢܗ ܒܐܣܟܝܡܝܗܘܢ. ܠܒܫܐ ܕܓܠܕܐ ܕܥܡܐ ܚܪܘܢܐ ܘܡܙܕܗܢܗ ܒܐܣܟܝܡܝܗܘܢ ܘܒܛܘܗܡܝܗܘܢ ܡܫܬܒܗܪܢܗ. ܘܡܢܕܝܠܘܝܘ ܕܗܘܝܠܝ ܕܘܝܘ ܓܠܝܙ ܘܥܛܠܢܗ. ܗܘܢܘܠܝܠܝܘ ܕܪܝ ܚܝܫܘܟ ܘܒܝ ܛܒܥܢܗ، ܐܣܡܝ ܥܝܢܝ ܘܬܢܝ ܒܙܘܥܝ ܘܒܝ ܠܘ ܪܓܝܫܢܗ. ܒܥܝܡܝ ܚܘܒܝܘ ܐܬܥܝ ܕܚܙܘܝܘ ܘܡܬܗܦܟܢܗ. ܕܡܘ ܕܦܪܚ ܕܘܕܘ ܘܡܬܗܦܟܢܗ، ܕܡܘ ܕܦܪܚ ܕܘܕܘ ܘܡܢ ܙܠܝܩܐ ܡܬܛܫܢܗ. ܠܘܝܢܐ ܗܘܝܠܗ ܣܘܟܘ ܠܦܗܝܘ ܕܡܛܪܦ ܠܝ، ܠܘܝܢܐ ܕܢܚܘܗ ܫܡܫܘ ܚܬܘ ܘܢܫܬܐ ܓܪܒܝ. ܒܣܒܪܘ ܕܒܩܬ، ܗܘ ܡܫܕܠ ܢܦܫ ܘܡܒܝܐ ܠܝ، ܘܗܘ ܝܘܒܠ ܚܘܕ ܠܘܡܘܝܘܬܘ ܘܡܬܪܣܐ ܠܝ. ܒܣܒܪܘ ܕܒܩܬ. ܗܝܟܢܘܬܢ ܕܘ ܥܡܝܕܢ ܟܘܠܗ، ܗܘܟܐ ܢܐ ܟܕ ܘܨܦ ܠܝ تمام ܒܬ̈ܐ، ܐܘܢܘ حسب ܕܡ مشاعر ܕܝܕܝ ܗܘܟܐ ܢܐ. ܬܪܘܝ. ܡܠܦܘܢܘ، ܡܪܠܢ ܥܠ ܐܝ ܓܘܠܘܬܘ ܕܟܝܬܝܘ ܫܡܗ ܡܢܝܘ. هل ܠܬܝܘ ܡܝܢܘܟ ܨܒܘܢܝܐ ܕܝ ܡܬܛܟܣܘܢܘܬܘ ܕܟܝܬܘ ܒܝܢ ܕܘ ܥܡܝܕܢ؟ ܐܘܦ ܫܘܪܢܘ، ܐܘ ܥܡܝܕܢ ܠܬܝܘ ܡܛܟܣܘ، ܠܬܝܘ ܡܢܙܡܘ ܥܡ ܚܕܘܕܐ. ܠܬܠܗ ܗܫ ܥܡ ܚܕܘܕܐ. مثلا ܐܬܘ ܡܘܦܩܘܠܟܘ ܣܦܪܘ ܣܘܪܝܘܝܘ، ܠܫܢ ܡܨܪܝܬܘ ܐܢܝ ܣܘܪ̈ܝܐ ܕܘ ܥܡܘ ܥܡ ܚܕܘܕܐ. بعين شكل ܐܘ ܥܡܝܕܢ، هل ܠܟ ܠܘܙܡ ܕܗܘܐ ܡܨܪܘ ܚܝܕܘܪ ܕܚܕ ܪܢܝܘ؟ ܗܢܘ سبب ܝܘ، بس سبب بسيط ܝܘ، مقابل ܕܘ سبب ܪܒܘ، ܐܘ ܛܠܘܡ ܝܘ، ܘ economy ܝܘ، ܐܘ ܡܘܡܘܢܘ. ܗܢܝ ܐܬܪܝ سبب̈ܐ، ܐܘ ܛܠܘܡ ܝܘ ܕܝ ܓܘܠܘܬܘ ܗܢܝ ܢܐ، ܒܬܪܘ ܗܢܝ ܟܡܣܥܕܝ ܘسبب مساعد ܪܒܘ، ܝܘܣ مساعد ܝܘ، ܠܬܝܘ ܪܒܘ. بس مساعد جزئي ܝܘ. بس ܟܝܬ ܡܝܕܥ، يعني، ܕܡܝܢܐ ܐܕܝܘܡ ܗܟܐ ܟܝܬܘ ܒܕܘܟܬܘ ܫܘܘܠܐ ܡܘܡܘܢܘܝܐ، يعني، crise ܕܘ economy، ܗܬܐ ܟܝܒܢ ܕܡܝܢܐ ܦܘܠܝܛܝܩܐ ܕܝ دولة ܝܘ، ܡܝ ܦܘܠܝܛܝܩܐ ܕܝ دولة، ܟܚܘܙܬ دولة ܕܡܝܢܐ مثلܘ، ܟܕ ܬܘܪܟܝܐ ܚܕܘ ܒܝ مثلܘ، ܐܘ ܓܪܒܝܘ ܡܫܘܫܛܘ ܝܘ، ܐܘ ܬܝܡܢܘ ܡܫܘܫܛܘ ܝܘ، بس ܐܘ ܡܕܢܚܘ ܕܪܒܘܢܐ ܕܩܪܝܬܘ ܠܝܬܘ. بس ܒܘ ܡܥܪܒܘ ܟܠ ܝܘܡܘ، ܒܘܢܘ ܚܣܘ ܬܠܬ ܐܪܒܥ فابريكات ܟܡܫܬܣ. يعني ܗܬܐ ܣܬܐ ܦܘܠܝܛܝܩܐ ܕܝ دولة، ܐܟܐ ܐܕܝܘܡ دولة ܕܒܥܘ ܕܡܦܩܘ ܥܡܘ ܡܘ ܘܬܪܝܕܐ، ܟܡܦܩܘ ܟܡܣܬܥܡܠܘ ܐܘ economy ܣܬܐ. ܬܪܝܘ ܐܘ ܥܡܘ ܟܦܝܢܘ، إنسان ܕܗܘܐ ܟܦܝܢܘ، ܠܩܘܕܪ ܡܦܬܟܪ ܒܝ ܡܬܛܟܣܘܢܘܬܘ، ܠܩܘܕܪ ܡܦܬܟܪ ܟܘܬܘ ܡܡܪܘ. ܡܦܬܟܪ ܕܡܘ ܠܗ ܓܘܗ. بالنسبة ܠܬܘܪܟܝܐ، ܐܘ رأي ܕܝܕܘܟ تمام ܝܘ. ܐܚܢܐ ܐܝ ܓܗܐ ܐܝܕܢ ܟܬܢܐ، ܐܝ ܓܗܐ ܕܣܘܪܝܘ، ܛܘܪ ܥܒܕܝܢ، ܡܗܡܠܘ ܝܘ. يعني، ܐܝ حكومة أكيد ܩܨܕܘ ܗܢܘ، ܟܒܥܘ ܡܝܕܢܘ، ܟܒܥܘ ܥܡܘ ܕܢܘܦܩ. ܐܚܢܐ ܠܘܟ ܚܫܒܘܠܢ ܡܢܝܗܝ. ܗܬܐ ܬܘܪܟܝܐ ܟܡܝܛܒܩ ܐܝ نظرات ܕܝܕܘܟ. ܬܪܘܝ. ܡܪܠܢ ܥܠ ܐܝ ܓܘܠܘܬܘ، ܟܡܬܝܡܘܠܢ، ܟܩܫܥܘܠܢ ܡܝܪܥܘ، ܐܢܘ ܟܡܫܢܘܠܘܟ ܡܟ ܠܘܙܡ ܡܝܣܡ ܐܝ ܢܩܝܘ. يعني، ܡܪܘܟ ܐܚܢܐ ܟܬܢܐ ܒܝ ܓܘܠܘܬܘ. ܐܘ ܡܝܕܐ ܕܠܙܡ ܣܝܡܝܢܐ ܠܗ، ܡܘܠܦܝܢܐ ܐܘ ܠܫܘܢܝܕܢ ܗܢܘ ܘܐܝ ܥܠܬܘ ܩܕܡܝܬܘ. ܡܘܠܦܝܢܐ ܐܘ ܠܫܘܢܝܕܢ. ܒܬܪܘ ܒܬ ܡܣܟܝܢܐ ܟܕ ܩܘܕܪܝܢܐ ܝܬܝܪ ܒܣ ܐܥ ܥܝܘܕܝܕܢ، ܐܡ ܡܫܠܡܘܢܘܬܝܕܢ. ܐܥ عادات ܕܝܕܢ يعني. ܐܥ عادات ܕܝܕܢ. ܕܘܝܢܐ ܘܡܝܕܐ ܟܡܓܡܥܘܠܢ، ܡܝܕܐ ܟܡܓܡܥܠܢ ܥܝܬܘ، ܕܘܝܢܐ ܕܒܝܩܐ ܒܝ ܥܝܬܘ. ܙܠܝܩܐ ܒܚܕܘܕܐ. ܐܝ، ܥܡ ܒܝ ܥܝܬܘ، ܠܬܠܢ ܠܪܘܠ، ܠܬܠܢ ܕܪܒܘ ܚܪܝܢܘ، غير ܐܘ ܠܫܘܢܘ، ܗܢܘ ܠܘܟ ܡܚܠܨܠܢ ܣܬܝܢܐ، بس ܓܡ آخر ܐܘ ܕܝܘܒܝܕܢ. ܐܝ ܡܬܛܟܣܘܢܘܬܘ. ܝܥܢܝ ܐܘ ܥܡܐ ܕܡܝ ܢܐܛܡ ܥܡ ܚܕ̈ܕܐ ܟܕ ܡܠܢ ܡܝܩܪܬܐ ܡܪܝ، ܝܥܢܝ ܟܠܙܡ ܗܘܐ ܠܢ ܐܣܘܪ̈ܐ ܥܡ ܚܕ̈ܕܐ، ܐܣܘܪ̈ܐ ܥܡ ܚܕ̈ܕܐ ܡܛܟܣܘܢܐ ܟܬܠܗ تأثير، ܒܣ ܟܡ ܐܚܪܘ ܐܘ ܡܘܬܐ ܐܝܕܢ. ܐܝ، طبعا، ܐܝ ܡܛܟܣܘܢܐ، ܐܝܢܐ ܩܡܝܕܐ ܕܗܘܐ ܡܢܛܡܐ، ܢܫܐ ܠܐ ܩܕܪ ܥܠܗ. تمام. ܐܕܝ ܒܘܪܐ ܢܫܐ ܠܐ ܩܕܪ ܡܩܕܡ ܠܟܘܪܐ ܬܝܩܝܘ، ܒܣܒܒ ܟܬܢܐ ܡܛܟܣܘ ܚܕ ܗܘܓܡ، ܗܓܘܡܐ ܥܠ ܟܠܝܘ، ܟܠܗ ܟܘܓܡܝ. ܐܝ، ܕܘ ܗܟ، ܠܐܢܐ ܟܒܥܐ ܠܗ ܚܘܝܘܕܘ. ܚܘܝܘܕܘ. ܦܪܓܘܢܐ ܪܚܝܡܐ، ܗܝܕܝ ܗܝܕܝ ܟܡܩܕܡܝܢܐ ܠܚܪܐ ܬܘܕܝܬܐ ܚܪܣܬܝܕܢ، ܡܠܦܘܢܐ ܘܡܡܪܘ ܚܪܘܝܘ ܕܟܒܥܐ ܕܡܬܠܢ ܠܡܦܪܓܘܢܝܕܢ ܡܢܝܘ، ܦܩܘܕ. ܐܘ ܡܡܪܘ ܚܪܘܝܘ ܟܒܥܢܘ ܐܣܘܪܝܘܝܐ ܕܦܝܫܝ ܒܚܘܒܐ ܥܡ ܚܕ̈ܕܐ. ܘܟܒܥܢܘ ܐܘ ܚܘܝܘܕܘ ܕܐܣܘܪܝܘܝܐ. ܐܘ ܚܘܝܘܕܘ ܕܐܣܘܪܝܘܝܐ ܠܐܫܢ ܐܘ ܫܘܫܘܛܘ ܕܝ ܐܘܡܬܘ ܘܕܘ ܠܫܘܢܘ ܘܕܝ ܡܪܕܘܬܘ ܣܘܪܝܝܬܘ. ܐܕܘ ܡܛܝܢܐ ܠܚܪܐ ܬܘܕܝܬܐ ܚܪܣܬܘ، ܐܘ ܡܕܐ ܚܪܘܝܘ ܕܟܒܥܝܢܐ ܕܡܝܢܐ، حقيقة ܚܙܐ ܠܢ ܐܘ ܥܡܝܕܢ ܡܒܪܒܙܘ ܝܘ ܒܢ ܐܪܒܥ ܩܪܢܘܬܘ ܕܒܪܝܬܘ، ܐܘ ܥܡܝܕܢ ܕܝܠܘܢܘܝܐ ܕܟܥܘܝܫ ܒܒܪܙܝܠ، ܠܐ ܒܣ ܒܒܪܙܝܠ، ܟܬܠܢ ܥܡܐ ܕܟܥܘܝܫ ܒܒܘܠܝܒܝܐ، ܟܬܠܢ ܥܡܐ ܕܟܥܘܝܫ ܒܐܘܪܘܓܘܐܝ، ܟܬܘ ܒܠܟܐ ܕܘܠܢ̈ܐ غلبة ܡܝܢܢ ܠܐ ܫܡܥܢܣܬܐ، ܟܬܘ ܒܫܝܠܝ، ܟܬܘ ܒܐܘܣܬܪܠܝܐ، ܒܟܢܕܐ، ܐܘ ܥܡܝܕܢ ܟܠܗ ܡܒܪܒܙ، ܒܣ ܐܘ ܡܕܐ ܐܘܠܨܘܝܐ ܕܐܕܝܘܡ ܕܢܦܩ ܠܚܘܠܘ، ܕܡܘܦܩ ܠܢ ܠܚܘܠܘ، ܕܟܠܙܡ ܐܘ ܥܡܘ ܕܗܘܐ ܠܗ ܡܬܛܟܣܘܢܘܬܘ ܩܘܝܬܘ ܥܡ ܚܕ̈ܕܐ، ܕܗܘܐ ܠܗ ܐܣܝܪܘܬܘ ܩܘܝܬܘ ܥܡ ܚܕ̈ܕܐ، ܠܐܫܢ ܕܩܕܪ ܡܩܡ ܐܢܐ ܒܢܝ̈ܕܐ ܘܐܢܐ ܒܢܘܬܝ̈ܕܐ ܒܡܪܕܘܬܘ ܕܟܬܝܘ ܡܠܩܬܘ ܕܟܡܠܝܩܘ ܠܘ ܥܡܝܕܢ. ܟܕ ܡܪ ܠܗ ܠܘ ܡܠܦܘܢܘܣܬܐ ܕܢܘܦܩ ܡܘܪܘ ܠܘ ܠܫܘܢܝ̈ܕܐ، ܕܢܘܦܩ ܡܘܪܘ ܠܥܕܬܝ̈ܕܐ، ܠܬܘܕܝܬܝ̈ܕܐ، ܘܠܟܠ ܐܓܪܘ ܡܝܩܪܘ ܕܟܬܠܗ. ܒܣ ܐܡܐ ܕܘܢܢܝ ܦܪܓܘܢܐ ܪܚܝܡܐ ܒܟܬܒܝܘܬܘ ܒܠܚܘܕܐ ܠܟܘܢ، ܟܠܙܡ ܒܘ ܦܪܬܝܟܣܬܐ ܟܕ ܡܪ ܠܗ ܠܘ ܡܠܦܘܢܘ، ܐ ܚܒܪ̈ܢܐ ܠܟܠܙܡ ܒܣ ܦܝܫܝ ܒܟܬܒ̈ܐ، ܟܠܙܡ ܚܕ ܩܕܪ ܕܡܛܒܩܣܬܐ، ܘܥܕܘ ܟܬܘܪܝܢܐ ܠܟܘ ܥܡ ܡܠܦܘܢܘ غطاس مقدسي الياس. ܦܩܘܕ ܡܠܦܘܢܘ غطاس. ܐܘ ܡܡܪܢܘ ܕܟܬܒܠܝ ܒܬܪ ܡܕ ܣܡܠܝ زيارة ܣܘܥܪܘܬܘ ܠܘ ܩܒܪܘ ܕܡܪܝ يعقوب ܕܘܪܗܘܝ. ܡܪܝ يعقوب ܕܘܪܗܘܝ ܝܕܝܥܘ ܝܘ. نعم. ܟܬܒܠܗ ܟܬܒ̈ܐ غلبة ܒفلسفة، ܘܟܬܒܘ ܕܗܘܝ ܒܘ ܝܕܝܥܘ ܫܬܘܬ ܝܘܡ̈ܐ ܝܘ. ܫܬܘܬ ܝܘܡ̈ܐ. ܗܘܝ ܝܕܝܥܘ ܒܘ ܟܬܒܢܘ، ܒܣ ܟܬܒܠܗ ܡܕܘܢܐ غلبة. ܐܝܢܐ ܝܘܡܐ ܕܙܠܝ ܐܘ ܩܒܪܝܕܐ، ܐܝ ܕܝܪܘ ܬܠ ܥܕܐ، ܒܘ ܪܒܥ ܗܘܐ. ܘܛܘܪܘ ܟܠܗ ܟܣܝܘ ܗܘܐ ܒܘܪ̈ܕܐ، ܡܫܟܠܐ، ܫܥܘܬܐ ܘܣܘܡܘܩܐ ܚܘܘܪܐ، ܡܫܟܠ ܡܠܘܢ. نعم. ܐܥ ܡܘܚܣܝܘ يوحنون ܐܒܪܗܡ. ܐܒܪܗܡ. ܦܩܘܕ. ܐܝܢܐ ܩܕ ܣܪܩܝܢܐ ܠܘ ܛܘܪܘ ܘܡܪܠܗ ܠܘ ܚܣܝܘ ܐܘܡܪ، ܡܢ ܡܘܚܠܐ ܠܘ ܟܢܘ ܘܡܢܙܪܢܘ ܘܩܒܪܘ ܥܒ، ܚܙܐ ܠܝ ܛܡܘ ܬܪܝ ܢܘܟܪ̈ܝܐ ܒܘ ܩܒܪܘ ܡܒܝܢܐ، ܚܟܠܗ ܪܟܝܥ ܥܠ ܩܒܪܘ، ܟܡܨܠܐ، ܡܫܝܐ ܠܝ ܠܟܬܘ ܩܫܘ ܛܡܘ ܐܝܕܢ ܥܡܝ ܘܗܢ ܡܢܝܢ ܐܘܡܪ ܗܢܘ، ܡܣܬܪܝܘܢܘ ܝܘ، ܟܬܒܠܗ غلبة ܥܠ ܐܣܘܪܝܘܝܐ، ܘܥܕܘ ܟܝܬܥܡܐ سرطان ܐܬܝ ܟܡܨܠܐ ܥܠ ܩܒܪܘ، نعم. ܟܘܒܥܝ ܒܘܪܟܬܘ ܕܘ ܩܒܪܘ. ܕܘ ܩܕܝܫܘ. ܒܠܟܐ ܕܢܘܝܚ ܡܘ سرطان. ܦܩܘܕ ܡܠܦܘܢܘ. ܟܬܒܠܝ. ܢܒܥܘ ܕܗܘܢܘ. ܠܘܬܘܟ ܐܝܬܝ ܕܒܘܬܪ ܕܘܪܐ. ܐܝܬܝ ܕܐܒܥܟ ܗܘܐ ܓܘ ܫܪܘܚܘܟ ܒܗܘܠܢ ܛܘܪܐ. ܒܘܥܘ ܐܛܠ ܡܢ ܓܘܟܘܐ ܕܙܒܢܐ ܥܒܝܪܐ، ܘܪܘܘ ܨܗܝܘܬ ܡܢ ܐܘܗܕܘܢܐ ܕܝܠܘܟ ܛܘܪܐ. ܠܡܘ ܡܢ ܥܘܠܡܘ ܕܪܘܚܘ ܡܕܝܩܬ ܥܠ ܥܘܡܘܪܐ، ܐܘ ܡܢ ܚܝܙܐ ܕܗܘܢܘ ܚܘܪܒܘ، ܐܘ ܡܢ ܫܘܪܐ، ܐܝܟܘ ܓܢܝܐܬ. ܒܥܘܒܝ ܡܬܚܘ، ܐܘ ܒܝܬ ܩܒܘܪܐ، ܐܘ ܒܡܚܫܒܬܢ ܘܥܘܡܩܘ ܕܬܝܪܬܢ ܓܒܝܬ ܡܕܝܘܪܐ. ܐܝܬܝ ܕܐܚܙܚ ܒܝܬ ܗܒܘܒܐ ܘܦܩܚܝ ܟܝܘܢܘ، ܒܗܘ ܕܒܘܗܘܬܘ ܡܫܟܢ ܫܠܝܘ ܘܐܬܪܘ ܕܫܝܢܘ. ܐܘ ܒܝܬ ܥܢܕܐ ܕܡܠܘܢ ܠܘܟ ܒܩܘܠܗܘܢ ܪܟܝܢܘ، ܐܪܐ ܫܡܝܥ ܠܘܟ ܪܦܬܘ ܕܠܒܢ ܒܗܘܢ ܥܕܘܢܘ. ܐܪܐ ܫܡܝܥ ܠܘܟ ܪܦܬܘ ܕܠܒܢ ܒܗܘܢ ܥܕܘܢܘ. ܐܪܐ ܪܘܚܘܟ ܪܣܡܬ ܛܠܘ ܥܠ ܪܝܚܘܢܐ، ܘܨܒܬܬ ܠܐܬܪܘܟ ܒܓܘܢܐ ܡܦܬܩܐ ܘܒܫܘܫܢܐ. ܐܘ ܒܘܪܘܝܐ ܘܕܘܥܝ ܓܢܬܘܟ ܒܝܬ ܐܪܥܘܢܐ، ܩܕܫ ܢܦܫܘܟ ܘܥܬܕ ܥܘܡܪܘܟ ܒܝܬ ܪܘܚܘܢܐ. ܢܒܥܘ ܕܗܘܢܘ. ܠܘܬܘܟ ܐܬܝ ܕܒܘܬܪ ܕܘܪܐ. ܐܬܝ ܕܐܒܥܟ ܗܘܐ ܓܘ ܫܪܘܚܘܟ ܒܗܘܠܢ ܛܘܪܐ. ܒܘܥܘ ܐܛܠ ܡܢ ܓܘ ܟܘܐ ܕܙܒܢ̈ܐ ܥܒܝܪ̈ܐ، ܘܪܘܘ ܨܗܝܘܬ ܡܢ ܐܘܗܕܘܢ̈ܐ ܕܝܠܘܟ ܛܘܪܐ. ܠܡܘ ܡܢ ܥܘܠܡܐ ܕܪܘܚܗ ܡܕܝܩܬ ܥܠ ܥܘܡܘܪܐ، ܐܘ ܡܢ ܚܙܐ ܕܗܘܢܗ ܚܘܪܒܐ، ܐܘ ܡܢ ܫܘܪܐ، ܐܝܟܘ ܓܢܝܐܬ؟ ܒܥܘܒܝ ܡܬܚܐ، ܐܘ ܒܝܬ ܩܒܘܪܐ، ܐܘ ܒܡܚܫܒܬܢ ܘܥܘܡܩܐ ܕܬܝܪܬܢ ܓܘ ܒܝܬ ܡܕܝܘܪܐ. ܐܬܝ ܕܐܚܙܟ ܒܝܬ ܗܒܘܒܐ ܘܦܩܚܝ ܟܝܘܢܗ، ܒܗܘ ܕܒܘܗܘܬܗ ܡܫܟܢ ܫܠܝܗ ܘܐܬܪܐ ܕܫܝܢܗ. ܐܘ ܒܝܬ ܥܢܕ̈ܐ ܕܡܠܘܢ ܠܘܟ ܒܩܘܠܗܘܢ ܪܟܝܢܗ، ܐܪܐ ܫܡܝܥ ܠܘܟ ܪܦܬܐ ܕܠܒܢ ܒܗܘܢ ܥܕܘܢܗ. ܐܪܐ ܫܡܝܥ ܠܘܟ ܪܦܬܐ ܕܠܒܢ ܒܗܘܢ ܥܕܘܢܗ. ܐܪܐ ܪܘܚܘܟ ܪܣܡܬ ܛܠܗ ܥܠ ܪܝܚܘܢ̈ܐ، ܘܨܒܬܬ ܠܐܬܪܘܟ ܒܓܘܢ̈ܐ ܡܦܬܩ̈ܐ ܘܒܫܘܫܢ̈ܐ. ܐܘ ܒܪܘܝܐ ܘܕܘܥܝ ܓܢܬܘܟ ܒܝܬ ܐܪܥܘܢ̈ܐ، ܩܕܫ ܢܦܫܘܟ ܘܥܬܕ ܥܘܡܪܘܟ ܒܝܬ ܪܘܚܘܢ̈ܐ. ܐܬܝ ܕܐܕܠܐ ܠܐ ܣܪܝܩܘܬ ܢܦܫ ܡܢ ܡܒܘܥܘܟ، ܡܠܐܘ ܚܬܘܟ. ܐܬܝ ܕܐܕܠܐ ܡܠܐܘ ܚܬܘܟ. ܗܘܐ ܣܘܪܛܘܦܨܗ ܡܢ ܫܦܝܥܘܬܘܟ، ܗܘܐ ܟܘܦ ܣܒܪܗ، ܗܘܐ ܣܒܣܘܒܠܗ ܡܢ ܕܘܡܝܘܬܘܟ، ܙܥܘܪܐ ܐܝܬܝ، ܐܘܦ ܪܚܘܫܗ ܩܕܡ ܪܡܘܬܘܟ. ܝܪܝܟܘ ܟܬܒܢܘܟ ܐܬܪܐ ܟܡܠܢܘ، ܟܝܬ وقت. ܐܬܝ ܕܒܠܘܝ ܕܐܚܘܟ ܟܘܡܪܐ ܕܫܓܝܪ ܒܚܘܒܘܟ، ܡܪܝ ܝܘܚܢܢ ܚܣܝܐ ܡܝܩܪܐ ܕܫܒܐ ܒܡܕܥܘܟ. ܐܝܬܘܢ ܚܕܬ ܕܘܪܘܟ ܓܝܗ ܘܝܘܡܝ ܫܘܒܚܘܟ. ܘܪܕܘ ܠܘܥܕܘܟ ܘܣܘܡ ܬܪܡܝܬܗ ܠܢܘܚܐ ܡܕܝܪܘܟ. ܡܥܒܪܢܘ ܫܡܢܬܘ ܡܢ ܝܪܝܟܘ. ܒܪ ܓܠܝܘܢܘܟ ܢܦܬܚ ܬܪܥܝܬ ܠܨܘܒܐ ܕܪܡܝܬ. ܒܘܟ ܐܬܓܘܣܬ ܕܠܡܐ ܕܗܕܝܢ ܠܐܘܪܚܐ ܕܓܒܝܬ. ܫܐܠܬ ܚܘܦܨܢ ܘܡܠܝ ܚܘܝܒܢ ܩܘܡܐ ܕܒܥܝܬ. ܕܠܚܢܐ ܘܦܠܝܓ ܘܩܕܡ ܓܕܫܝܟ ܩܘܝ ܕܒܗܝܬ. ܚܝܬ ܒܩܒܪܘܟ، ܚܝܬ ܒܪܘܚܢ، ܐܘܦܢ ܐܫܩܠܬ. ܛܝܠܢܘܬܘܟ ܛܝܦܐ ܒܗܘܢܢ، ܐܘܦܢ ܐܪܚܩܬ. ܘܒܫܬܐ ܕܝܘܡ̈ܐ ܡܠܘ ܥܡܢ ܘܐܬ ܠܘ ܡܬܢܝܬ. ܘܥܠ ܐܓܘܢܘܟ ܘܥܠ ܫܘܐܘܠܝܢ ܠܡܘܢ ܠܘ ܡܦܢܝܬ؟ ܒܫܬܐ ܕܝܘܡ̈ܐ ܓܠܝܬ ܕܘܩܢܐ ܕܟܘܝܢ ܒܪܝܬܐ، ܘܥܒܪܬ ܒܬܪܘܟ ܠܕܪ̈ܐ ܕܐܬܝܢ ܘܠܫܪ̈ܒܬܐ، ܣܘܟܠ ܟܝܢܐ ܕܬܢܝ ܒܦܘܡܘܟ ܘܒܦܐܠܘܬܐ، ܬܫܥܝ ܕܚܝ̈ܐ ܕܒܢܝ̈ܢܫܐ ܘܕܚܝܘܬܐ. ܡܦܬܘ ܫܡܢܬܘ ܡܢ. ܐܘ ܩܕܝܫܐ ܟܘܡܪܐ ܕܪܘܚܐ ܘܕܚܟܡܬܐ. ܐܝܕܐ ܪܘܚܐ ܢܫܒܬ ܒܪܘܚܘܟ ܘܒܬܪܥܝܬܐ، ܥܨܬܘܟ ܕܬܫܥܝܬ ܒܫܘܒܚܐ ܕܪܗܝ ܕܫܡܗܬܐ، ܕܚܠܦ ܗܕܪܐ ܘܪܓܝܓܬܐ ܒܒܗܝܠܘܬܐ. ܥܢܝܬ ܠܩܘܠܐ ܕܡܢ ܡܪܘܡܐ ܙܡܢܘܟ ܢܬܦܘܟ ܠܗܘܢܐ ܛܘܪܐ. ܦܪܕܝܣ ܟܝܢܐ ܕܓܘܙܠ ܛܢܢܘܟ. ܘܬܪܥ ܢܒܥܐ ܕܗܘܢܐ ܪܒܐ ܕܡܠܐ ܠܦܘܡܘܟ ܘܕܟܝ ܢܦܫܘܟ ܘܟܗܢ ܪܢܝܘܟ ܘܫܦܥ ܡܬܠܘܟ. ܢܦܩܬ ܡܢ ܐܘܪܗܝ ܚܫܫ ܘܥܠܝ ܒܘܬܒܝܪ ܠܒܘ، ܒܪܡܢ ܠܒܘܟ ܐܘ ܓܝܬ ܠܟܬܐ ܘܚܘܝܬ ܚܘܒܘ ܠܡܢ ܕܒܐܫ ܠܘܟ، ܘܠܘ ܐܬܪܟܢܬ ܠܪܬܢܐ ܘܪܘܒܘ، ܪܡܘܬ ܗܘܢܘܟ ܣܟܘܬܘܐ ܬܪܝܡܬ ܥܠ ܥܘܠܘܒܘ. ܬܘܕܝ ܓܠܒܐ ܡܠܦܢܘ، ܣܥܬ ܚܘܫ. ܒܝܬܘ ܚܪܝܘ ܟܕܘܡܢܘ ܠܗ. ܡܪܘ ܒܝܬܘ ܚܪܝܘ ܐܣܬܝ. ܢܒܥܐ ܕܗܘܢܐ، ܡܘܠܝ ܓܠܕ ܥܠ ܟܦ ܪܡܬܘܟ، ܘܡܣܟܢܘ ܗܡܣܐ ܚܠܝܐ ܡܢ ܦܘܡ ܚܦܪܘܟ. ܐܝܩܝ ܣܟܬ ܒܥܘܠܡܐ ܕܗܘܠܐ ܩܘܠ ܥܢܝܢܘܟ، ܟܒܪܢܐ ܗܘܐ ܠܝ ܒܥܘܠܡܐ ܕܠܗܠ ܓܕܐ ܒܦܓܥܘܟ.